ลาดนาดอนเนี่ยนัท่องงายาลิเซชาวคุณเนี่ยก็จะตะกร้าท่องตรงยาชาวเซลิกุณเนี่ยอุดุวัดันดาโมอุดุโมดวงกาลาแต่เรื่องจุลาภิจอนนัยเย่นัท่องนักคุณเนี่ยเซลาใบเอาดูบาลานัเซตตรงเย็นนี่นั่นแน่ด้วยยังคงใจโมบีมิวเนี่ยโมบีมิวเอาวันช่างจีว่าธรรมะดูได้เจริญวันโตอย่างเสกินารามาจังได้จีอดเวไนเสียงเจ็บบาดยุโรอัดโตพยาเชิงกรมยาจีอลูจ่าจิตรอเชิงตองซนธรรมะดูได้เชียรอพยาอีอาศงมากุขันยุไลเย่เจ็บบาดยุโรอัดโตแต่เห็นจูคนยาเดียสักครั้งอลูบีบวยไหนข้อจ่าอัดโตแต่ดีตะลงและไก่ตงอลูบีเดียดโตเดพระเจ้าที่เลี้ยงดอกกับพระเจ้าคุณธรรมยาจีขอทอมุกเกตเตียกุอุจินุกับยังหอมหาบที่นี่การสหบิดอุจินุกว่าด้วยมาเตียสักขันนี้เจียมป่าดอกลูกต้องเลี้ยงอาเสบิกระดับกระดับเช่าเสจหอบอดีแต่เกลี้ยอัธจับบาดแต่เกลี้ยจีซูมีอาจับบาดแต่เราโยกีดีมีอาจีเนี่ยโยมาหอบุแต่เกลี้ยกุติชาอัธจับบาดบอดีมันก็โยกีมีอาดันเนรันเนมใส่บาบุแต่แกอัธยิ่งพิจารณาไปเพราะฉะนั้นวันนี้เตียบวยริมาฮอดลูเวเตียสักการณ์ริมาฮอดลูเวฮอบีบามีเตียนรมยากับพระเชิงกรมยาจีเตียพิลีโตจาวพระเชิงกรมยาจีกูฮอดูนาดูอารมณ์โนปริตติที่กะและเอาชิโมปิโรนโมตัดต้องใจเนี่ยสิกูกระโจาวาสุนโมตัดเบกวาโตเอเรฮาโตตัมมาตัมพุทธัสสะนะโมตัสสะภะคะวะโตอะระหะโตตัมมาตัมพุทธัสสะนะโมตัสสะภะคะวะโตอะระหะโตตัมมาตัมพุทธัสสะสาธุสาธุสาอุจินุตติตะลงละไก่ตองลุตะลุโซบาเดพระอาจารย์กุรอเมจีนุฏฏอเมกะฮ้อทาเกดากะดออานาปานะตติเบิกขวีบาวิตาบาหิลาบาวิตาบะหุลีกะดาสันดารอตติปัฏฐานิปริปุริณฑีเตอานาปานะตติเบิกขวีบาวิตาบะหุลีกะดาสันดารอตติปัฏฐานิปริปุริณฑีนั้นแหละอองပြောရင်တော့อานาปานตติကိုဖြစ်စေမယ်ဆိုရင်ကျိန်ဖန်များစွာထက်ခါထက်ခါပြုမယ်ဆိုရင်ပฏิပထံ၄ပါးလုံးပြည့်စေတယ်တဲ့ဒါကတရားမနာဘူးတဲ့တရားအမထုတ်ဘူးတဲ့ပုံကိုယ်တွေလဲစောစောကလက်ညှိုးထောင်တော့များလို့တတိအကြောင်းကသေချာစပြောပါမယ်อานาปานตติအဲ့ဒီအာနာပါနတတိကိုအားထုတ်ရင်တတိပဋ္ဌာန်၄ပါးလုံးပြီးတယ်တဲ့ပြီးစေနိုင်တယ်ပေါ့လေတတိပဋ္ဌာန်၄ပါးအနေနဲ့ပြောရင်ကာယ ानु ပတ္တနာတတိပဋ္ဌာန်ဝေဒနာ ानु ပတ္တနာတတိပဋ္ဌာန်စိတ်ဓာ ानु ပတ္တနာတတိပဋ္ဌာန်ဓမ္မ ानु ပတ္တနာတတိပဋ္ဌာန်လို့တတိပဋ္ဌာန်၄ပါးငယ်တဲ့သူများတရားအမထုတ်တဲ့သူများမထုတ်ဘူးတဲ့သူများဒါမသိလည်းကိစ္စမရှိဘူးတတိပဋ္ဌာန်၄ပါးပြီးလို့ရှိရင်ဘာအကျိုးရှိသလဲตติปัฏฐาน4บาเนี่ยหมอบตะบาปี้ลุษิยบาอโจษิตะเลตติปัฏฐานဖြင့်ဘာအကျိုးရှိတလဲဆိုရင်စိတ်စင်ကြယ်မယ်စိုးရိမ်မှုပြောင်းမယ်ငိုကြွေးမှုလည်းမရှိတော့ဘူးကိုယ်ဆင်းရဲပြောင်းမယ်စိတ်ဆင်းရဲပြောင်းမယ်မေညာအရိယာမေညာရမယ်နိဗ္ဗာန်ရမယ်ခုနှစ်မျိုးပြန်ပြောပါမယ်တတိပဋ္ဌာန်၄ပါးပြည့်ရင်တတိပဋ္ဌာန်၄ပါးမှမဟုတ်တဘာလေးပြည့်ရင်တတိပဋ္ဌာန်အစစ်တကယ်အားထုတ်ရင်ဘာအကျိုးရှိမလဲစိတ်စင်ကြယ်မယ်စိုးရိမ်မှုလွန်မြောက်မယ်ငိုကြွေးမှုလွန်မြောက်မယ်လွန်မြောက်မယ်ဆိုတာမစိုးရိမ်တတ်တော့ဘူးပေါ့မငိုကြွေးတတ်တော့ဘူးပြောတာပေါ့စိုးရိမ်မှုလွန်မြောက်မယ်ငိုကြွေးမှုလွန်မြောက်မယ်ကိုယ်ဆင်းရဲမရှိဘူးစိတ်ဆင်းရဲမရှိဘူးကိုယ်ဆင်းရဲမခံတော့ဘူးစိတ်ဆင်းရဲမခံတော့ဘူး
อริยเมญญะยะเมตถาบันตกะระกะอนาคันยะได้ပြောတာဗောယဟန္တာနိဗ္ဗာန်ကိုမျက်မှောက်ပြုမယ်နိဗ္ဗာန်မြင်တယ်ဗောဘယ်နှမျိုးလဲပြန်ပြောကြည့်စမ်းပါစိတ်စင်ကြယ်မယ်စိုးရိမ်လွန်မြောက်မယ်ငိုကြွေးလွန်မြောက်မယ်ကိုယ်ဆင်းရဲပျောက်မယ်စိတ်ဆင်းရဲပျောက်မယ်မဲ့ညာအရိယမဲ့ညာကြမယ်နိဗ္ဗာန်ရတတိပဋ္ဌာန်အစစ်ဖြစ်ရင်တတိပဌာန်ဒါမြင်တတိပဌာန်အစစ်ဖြစ်ရင်အဲ့ဒါတွေရမယ်ဆိုတော့အဲ့ဒါတွေရမှာအစစ်ဖြစ်မှာပဲတတိပဌာန်အစစ်ဖြစ်ရင်အဲ့ဒီအကျိုးတွေရမယ်အဲ့ဒီအကျိုးတွေရမှာလည်းဘာဖြစ်မှန်းသိမှာလဲတတိပဌာန်အစစ်ဖြစ်မှာတရားအထုတ်ခြင်းတော့အထုတ်ပါရက်ပိုင်းလာပိုင်းနှစ်ပိုင်းမအားမနေမနာမနေအထုတ်စိတ်မစင်ကြလို့ရှိရင်တတိပဌာန်ဖြစ်ကုန်မဖြစ်ဘူးစိုးရင်ကြီးနဲ့တက်ကလေးရှိနေသေးတယ်ဆိုရင်ဖြစ်ကုန်မဖြစ်ဘူးငိုခြင်းနဲ့တက်ကလေးမလျော့ဘူးမပြောက်ဘူးဆိုရင်ဖြစ်ကုန်မဖြစ်ဘူးတတိပဋ္ဌာန်တရားနာမည်မပြည့်စေခြင်းလို့ပါဟုတ်လားတကယ်တတိပဋ္ဌာန်အစစ်ဖြစ်ရင်ငိုတတ်အောင်မလားစိုးရင်တတ်အောင်မလားလာသေးတယ်သူတို့ကမလို့ဝိတ္တခာကြီးငိုတတဲ့ဘယ်ကဝိတ္တထာငိုဝမှာလို့သူမြည်လေးသေသွားတဲ့အတွက်ဩသူမြည်လေးသာဒီလောက်ဆက်ပြီးတော့အသက်တမ်းရှည်ရှည်နေရမယ်ဆိုရင်သာသနာမှာဝေယဝဆန်တို့တရားတွေအားထုတ်လို့တော်တော်အကျိုးရှိမှာပဲလို့ဒီလိုပြောတာတကယ်တတိပဋ္ဌာန်အစစ်အားထုတ်ရင်စိတ်စင်ကြယ်မယ်မစိုးရိမ်တတ်တော့ဘူးမငိုကြွေးတတ်တော့ဘူးငိုးကိုမငိုတော့ဘူးမှတ်ထားတရားစခန်းနေ50ချိန်အချိန်20တရား1000ကြိုက်တလောက်ဝင်ငိုတတ်ပါသေးတယ်ဆိုရင်အဲ့ဒီလူဘာတရားမှာကိုမရှိဘူးဒီပေါ်မေးကြည့်ပါအဲ့လိုကြီးပြောလို့ကောင်းမှာမလားဟုတ်ဖို့တချို့ရိတ်တံပါလေအမြဲတမ်းကိုဟိုဘယ်လိုခေါ်မလဲနေတဲ့သူတွေလည်းရှိတယ်လေတချို့ရိတ်တံပါတော့အမြဲမနေဘူးလေလုံကြီးအညိုအင်းကြီးအညိုဝတ်တဲ့သူတွေအမြဲရှိတယ်လေအိမ်မှာတော်ပြီးဒါပဲဝတ်တော့မယ်ဆိုပြီးတော့လေငိုလိုက်ရင်သူ့အပြင်မရှိတော့ဘူးဘာတရားမှကိုမရသေးဘူးကိုဆင်းရဲစိတ်ဆင်းရဲလဲဘာဖြစ်လဲကိုဆင်းရဲမခံတော့ဘူးတဲ့ခေါင်းပေါ်ခဲပြုတ်ကြတာတော့မတတ်နိုင်ဘူးလေကိုဟာကိုကိုဆင်းရဲမခံတော့ဘူးတဲ့တတိပဌာန်အစစ်ဖြစ်ရင်လမ်းတော်ရင်လည်းတကိုင်းကြိုးကြလို့ခေါင်းပေါ်ကြတာပဲတတ်နိုင်ပါတော့ပလက်ဖောင်းပေါ်နေရင်လည်းကားတိုက်တာတော့ပဲတတ်နိုင်ပါတော့တတိပဋ္ဌာန်အစစ်အားထုတ်ရင်ကိုယ့်ဟာကိုယ်လှုပ်ပြီးတော့ကိုယ်ဆင်းရဲအဖြစ်မခံတော့ဘူးတဲ့စိတ်ဆင်းရဲလေအဖြစ်မခံတော့ဘူးတဲ့ဖြစ်ကိုမဖြစ်တော့ပါဘူးလေတကယ်တတိပဋ္ဌာန်အစစ်ဖြစ်ဖူးသွားရင်ဖြစ်နေရင်တကယ်အားထုတ်နေရင်စိတ်ဆင်းရဲဖြစ်တော့ဘူးတဲ့မေးကြည့်စားပါဦးမယ်ဒီလူတွေကဟင်းကောင်းတာနဲ့မကောင်းတာနဲ့ဘယ်ဟာကြိုက်ဟုတ်တယ်ရမယ်နီးပြီတရားရမယ်နီးပြီမနေ့အာယုံပဲပြုတ်နဲ့ထမင်းနဲ့ကြိုက်လားဆံပြုတ်ကြိုက်လားပြောစရာကိုမလိုဘူးကြွေးတာမစားလို့မကြွေးတာပဲစားလို့ရမှာတော့အစင်းတို့သာသနာမှာတရားအားထုတ်တရားအလုတ်လုတ်တဲ့နေရာမှာဒါလေးတော့သဘောပေါက်ပါတကယ်တရားရှိတဲ့သူများစိတ်စင်ကြယ်တယ်မစိုးရိမ်တတ်တော့မငိုတတ်တော့ဘူးကိုဆင်းရဲလဲလုံမอยู่တော့ဘူးစိတ်ဆင်းရဲလဲလုံမอยู่တော့ဘူးဒီလူတွေမေးကြည့်ပါဦးမယ်ကိုဆင်းရဲအဖြစ်များလားစိတ်ဆင်းရဲအဖြစ်များလားကိုကလုံอยู่လို့စိတ်ဆင်းရဲတာလားအလကားနေရင်ဖြစ်တာလားအလကားနေရင်လည်းဖြစ်တယ်ကိုကလုံလဲอยู่တယ်အဲ့ကိုလုံอยู่တာကအလကားနေတာကိုဆင်းရဲမခံတော့ဘူးစိတ်ဆင်းရဲလဲအဖြစ်မခံတော့ဘူးတဲ့အရိယမေညာဖူညာရတယ်တော့နိဗ္ဗာန်ကိုခဏထားလိုက်ပါကနေ့ပြောချင်တာကအဲ့ဒီအကျိုးတွေရကြရင်တတိပဋ္ဌာန်၄ပါးအားထုတ်ရတယ်။တတိပဋ္ဌာန်၄ပါးအားထုတ်ရင်လည်းအဲ့ဒီအကျိုးတွေရတယ်။သဘောပေါက်တယ်နော်ဒါ။ဒါမြင့်စောစောကတရားထိုင်နေတော့လာတိုက်တွန်းပြီးပြောတယ်လေငုတ်တုတ်ကြီးဘာလုပ်နေတာတော့ပြောတယ်မဟုတ်လား။ခုမေးချင်တယ်မကဲငုတ်တုတ်ကြီးဘာလုပ်နေကြလဲ။ဟောငုတ်တုတ်ကြီးထိုင်နေတာတော့သိတာဗောထိုင်မှန်းနဲ့ငုတ်တုတ်ကတော့ထိုင်မှန်းသိတာဗောအော်ငုတ်တုတ်ကြီးရက်တယ်တော့ဘယ်ရှိမှာတော့ငုတ်တုတ်ကြီးဘာလုံနေကြတာတုံးဆိုတာငါစိတ်ကလေးစင်ကြယ်ရဲ့လားငါစိတ်ကလေးအလကားနေရင်စိတ်ပူနေရဲ့လားငါစိတ်ကလေးအလကားနေရင်အလကားနေရင်အလကားနေရင်လို့ကိုကိုကိုပြန်ကြည့်ခိုင်းတာတချို့ကတရားအထုတ်ပြီးတော့လေဘယ်နဲ့ဖြစ်လဲနှာခေါင်းဆိုရင်လည်းနှာခေါင်းမမိမိအောင်လေတဖြည်းဖြည်းလူကဒီလိုထိုင်ရနေဘယ်လိုဖြစ်လဲအဲ့လိုကြီးဖြစ်လာတာနှစ်ဖူးချိုးကြီးတွေတင်းပြီးဘာလုံကြမန်းကိုမသိတာကဲဟုတ်လားတချို့ကလက်ကလေးတွေဒီလိုနေရနေတဖြည်းဖြည်းနဲ့ဘာလုံဖြစ်အမေဒါကိုပဲသူတို့ကတရားမှတ်လို့ဒါရက်တောင်းလာတာကဲကဲဒီလိုတောင်းနေတာလေဒီလိုလေးရေဘုရားကိုချမ်းတာအခုဘာဖြစ်တရားအထုတ်ရင်လည်းဘာလို့ဒါဘာဖြစ်လာတော့ gain
แต่เรามากูกูกูเปลี่ยนจีงาบาพี่นี่ตะเลงาบาลงนี่ตะเลสระเปลี่ยนจีหลุเอลุပြောတာဒါမြင်အဲ့ဒီတတိပဌံ၄ပန်းလုံးမှာကာယရှုဝေဒနာရှုစိတ်ရှုဓမ္မရှုလို့ဦးဇင်းတို့အဲ့လိုမပြောပါဘူးကာယ ानु ပတ္တနာတတိပဌံဆိုတာကတကယ်တတိဉဏ်လေးအစစ်ဖြစ်လာရင်ကာယကိုမြင်မယ်တကယ်တတိဉဏ်လေးအစစ်ဖြစ်လာရင်ဝေဒနာကိုမြင်မယ်တကယ်တတိဉဏ်လေးအစစ်ဖြစ်လာရင်ဓမ္မကိုမြင်မယ်စိတ်ကိုမြင်မယ်ဘယ်မျိုးမြင်နိုင်တာလဲ၄မျိုးမြင်နိုင်တာကိုရှုခြင်းလို့ရှုလို့ရတာလားတတိဉဏ်ရှိမှမြင်တာလားဒါပေမဲ့တရားအားထုတ်တဲ့သူများကကိုရှုခြင်းရှုလို့ရတာကိုတရားထင်နေကြတာကိုရှုခြင်းနိုင်ရှုလို့ရတာကိုတရားထင်နေကြတာမှတ်ထားပါကိုရှုခြင်းနိုင်ရှုလို့ရတာဒီဝိပဿနာတရားမဟုတ်ဝိပဿနာတရားဆိုရင်မြင်နိုင်တာကိုဘာလို့တာလဲမြင်တာမြင်နိုင်တဲ့တတိဉဏ်ရှိရင် तू မမြင်ဘူးလားမြင်လားမြင်နေမျက်လုံးလေးဖွင့်လိုက်တဲ့အလင်းရောင်ထဲရှိနေတဲ့ဘာလို့လဲမြင်တာပေါ့ကိုကြည့်လို့မြင်တာလားမျက်လုံးဖွင့်ပြီးဆုံလို့ကိုမြင်တာလားကန်းတာကန်းနေစမ်းမျက်လုံးကြိုက်တလို့ဖွင့်ဖွင့်ရုံမကဘူးမျက်အလုံးကြီးပါထုတ်ကြည့်လိုက်အောင်ဘလို့မှမမြင်ဘူးဒါနဲ့မို့ကာယဝေဒနာစိတ်တဓမ္မကရှုရမှာလားမြင်ရမှာလားမြင်ခြင်းရင်မြင်နိုင်တဲ့တတိညာရှိအောင်လုပ်ဟုတ်လားမြင်နိုင်တဲ့ပါလေတတိညာရှိအောင်လုပ်ဒါနဲ့ပြန်ပြောမယ်တရားအလုတ်အထုတ်တယ်ဆိုတာဒီမြင်နိုင်တဲ့တတိညာရှိအောင်လုပ်တာဘာလုပ်တာလဲမြင်နိုင်တဲ့တတိဉဏ်ရှိအောင်လုပ်တာပါတတိနဲ့ဉဏ်နဲ့ကဘာကွာတယ်လဲဆိုတော့တတိဖြစ်မှဘာဖြစ်လဲဉဏ်ဖြစ်တယ်တတိဖြစ်မှဉဏ်ဖြစ်ပါတယ်တတိမဖြစ်ဘဲနဲ့ဉဏ်ဖြစ်ရိုးထုံးစံမရှိတတိဖြစ်ရင်ဉဏ်ဖြစ်တယ်တတိရှိရင်ဉဏ်ရှိတယ်တတိဖြစ်မှဉဏ်ဖြစ်ရိုးထုံးစံရှိပါတယ်တတိမဖြစ်ဘဲနဲ့တော့ဉဏ်မဖြစ်ပါဒါမြင်တတိဘာလို့ဖြစ်ရတာလဲဆိုရင်ဉဏ်ဖြစ်ဖို့တတိဘာလို့ဖြစ်ရတာလဲဉာဏ်ဖြစ်ဖို့ဘာလို့ထိုင်ရတာလဲလို့မေးရင်ဘာလို့ရရတာလဲလို့မေးရင်ဘာလို့လျောင်းရတာလဲလို့မေးရင်ဘာလို့လမ်းလျှောက်ရတာလဲလို့မေးရင်တတိရှိဖို့မဟုတ်ပါဘူးတဲ့ဘာလို့ထိုင်ရတာလဲဆိုရင်ထိုင်တဲ့ဣရိယာပုနဲ့ကိုယ်ချမ်းသာအောင်ထိုင်ရတယ်လမ်းလျှောက်လွန်အားကြီးတဲ့လူကလမ်းလျှောက်လို့ညောင်းနေရင်ဘာလို့ပြေးလိုက်ရလဲထိုင်ပေးလိုက်ရတယ်ထိုင်လို့ညောင်းလွန်အားကြီးရင်မလုပ်ပေးလိုက်လဲရက်ပေးလိုက်ရတယ်ရက်လို့ညောင်းလွန်အားကြီးရင်မလုပ်လဲလမ်းလျှောက်ပေးလိုက်ရတယ်လမ်းလျှောက်လို့ညောင်းလွန်အားလို့ရင်ထိုင်ထိုင်လို့မှညောင်းပါတယ်ဆိုလဲလျောင်းထိုင်ရက်သွားလေးပါဧရိယာဟာတတိဖြစ်ဖို့မဟုတ်ဘူးတဲ့ဘာလို့ဖို့ကိုချမ်းသာဖို့လျောင်းထိုင်ရက်သွားလေးပါဧရိယာတွေပြောင်းပြင်ပြီးနေရတာဘာလို့ဖို့လဲကိုချမ်းသာဖို့တဘောပေါက်လားခုပြောတာဘာလို့ဖို့ထိုင်နေတာတုန်းဆိုရင်ကိုချမ်းသာဖို့ကိုချမ်းသာမှတတိတမာတိကဖြစ်ပါလေကိုဆင်းရဲရင်တတိတမာတိကမဖြစ်ဘူးတဲ့ကိုချမ်းသာမှစိတ်ချမ်းသာပြီးတော့တတိတမာတိဖြစ်နိုင်တယ်တဲ့သဘောပေါက်လားထိုင်လို့တတိဖြစ်တာလားထိုင်ပြီးမှကိုချမ်းသာမှတတိဖြစ်မှာလားဒါနဲ့မို့ထိုင်နေတုန်းမှကိုဆင်းရဲရင်ဘာတတိမှမဖြစ်ဘူးဘာလို့ပြင်မလဲပြင်ပြီးဘာလို့ဖို့ပြင်တာလဲကိုချမ်းသာဖို့ကိုချမ်းသာဘာလို့ဖို့ကိုချမ်းသာမလဲတတိတမာတိဖြစ်ဖို့တတိဘာလို့ဖို့ဖြစ်ရတာလဲဉာဏ်ဖြစ်ဖို့ရေးကြည့်တယ်เนาะဒါသဘောမောက်လားဘယ်မှမှတရားအမထုတ်ဖူးသေးတဲ့လူတွေအတွက်ဟောပေးနေတာဟိုရိတ်တာအထုတ်ဖူးပါတယ်ဒီရိတ်တာအထုတ်ဖူးပါတယ်ဆိုတဲ့လူတွေကြတော့မရတာဟုတ်ဘာလို့မရတာဆိုတော့သူတို့ထိုင်မှတရားကိုကြာကြာထိုင်မှတရားကြာကြာရက်မှတရားဘာညာနဲ့ဒါတွေကရှိနေတာစာထဲမှာပါတယ်ဣရိယာပဌဆိုတာဝိဟရတိအဉ္ဉေနဣရိယာပဌေနအဉ္ဉံဘာဒကံဝိသိဒိတ်တဝဟရတိတိအတ္တဘဝဟရတိတိဝိဟာရောခန္ဓာကိုယ်ကြီးတဘာညောင်းနေတာကိုတဘာပြောင်းပေးလိုက်တဲ့အတွက်ကြောင့်မို့ခန္ဓာကိုယ်ကြီးကိုလဲမကြအောင်ဆောင်ထားတာကိုနေတယ်လို့ခေါ်တယ်တဲ့ထိုင်နေတယ်ယက်တာညောင်းလို့လဲမသွားအောင်ဘာလုပ်ပေးလိုက်ရတာလဲထိုင်နေလိုက်ရတာယက်နေတယ်ထိုင်နာညောင်းပြီးလဲမသွားအောင်လို့ဘာလုပ်ပေးရတာလဲရက်ပေးလိုက်ရတာလမ်းလျှောက်နေတယ်ဘာလို့လမ်းလျှောက်နေတာလဲရက်တာကြာလို့လဲသွားမှဆိုလို့လမ်းလျှောက်နေလိုက်ရတာစာတဲကအတိုင်းပြောပါတယ်စာတဲကအတိုင်းပြောသလိုတကယ်လေးပဲဒီအတိုင်းပါပဲပြန်မေးမယ်တတိဖြစ်မှဉာဏ်ဖြစ်ပါတတိရှိမှဉာဏ်ရှိပါတတိကလည်းဘယ်ကြမ်းမှဖြစ်မှလဲကိုချမ်းသာစိတ်ချမ်းသာမှဖြစ်မှာဘာလို့ထိုင်တာလဲကိုချမ်းသာဖို့ဘာလို့ယက်တာလဲ
กูฉันดาบุบาลุลยองนาเลกูฉันดาบุบาลุลหลังเสาดาเลกูฉันดาบุแล้วยองท่านยาตัวลีบาอิริยากูนงกว่าดาใจตะลุนีจีไลตึงโดตะลุบายีเวเจกูฉันดาบุไอ้ดิกูฉันดาเองบาลีบาฉันดาแท้เลยสิกลีบาฉันดาแท้เลยกูฉันดาสิกฉันดาเองอิริยาปะทะทุกข์ติวนะดาผิดได้ด้วยจองบ่ตมาธิยาละได้ตริปาละได้กูซินเยขันโลกก็တော့ตมาธิแลไม่อยากกูฉันดาอองเนยได้แต่ไม่บาลุถ่ายทันติพี่กูฉันดาแต่ไม่ยั่นเองก็ไม่อยากล่ะแต่ไม่ถ่ายโยยัดผู้ละยองผู้ตั้วผู้ก็อี้จี้ดาล่ะกูฉันดาสิกฉันดาผิดผู้อี้จี้ดากูฉันตาเองตริษีไหนเนี่ยตมาริษีไหนเนี่ยตริตมาริษีลายเองสิ่งเล่าฉันตาลาเลยตริพี่ผู้บาลเลยตริพี่มาเลยเนียนพี่มั้ยพี่รู้ไหมเนาะสกลงตลงทัดดูไหมเนาะตริพี่มาเลยเนียนพี่ดีตริษีมาเลยเนียนสีดีไอ้ที่เนียนอะบาลุผู้พี่ยาดารงบาลุผู้สีอาดารงเสียส่วนยังตริพี่เนียนพี่ดีเนียนพี่มาตริอากงเลยตฤษีมาญาณရှိတယ်ญาณရှိมาตฤอากองယောဂီတို့တရားအလုတ်အားထုတ်ရင်ခဏခဏတฤနဲ့အားထုတ်ရမှာလားအားကောင်းတဲ့တฤနဲ့အားထုတ်ရမှာလားဟုတ်ပါတာသိကြလားခဏခဏတฤလားအားကောင်းတဲ့တฤလားအားကောင်းတဲ့တฤဖြစ်အောင်အတင်းချမယ်ဟေ့ဆိုလောက်ရတာမျိုးမဟုတ်ဘူးတဲ့တကယ်တฤအားကောင်းရင်ရင်ဘသူရှိမှအားကောင်းဉာဏ်ရှိမှတတိအားကောင်းပါလေဉာဏ်ဖြစ်မှတတိအားကောင်းပါလေခုပြောတာသဘောပေါက်လားမသိဘူးဒါဖြင့်တရားဘာလို့ဖို့အားထုတ်တာလဲတရားဘာလို့ဖို့ထိုင်တရားဘာလို့ဖို့ရတရားဘာလို့ဖို့လျောင်းကိုချမ်းသာဖို့ကိုဘာလို့ဖို့ချမ်းသာစိတ်ချမ်းသာဖို့ကိုစိတ်ဘာလို့ဖို့ချမ်းသာတတိတမာတိဖြစ်ဖို့တတိဘာလို့ဖို့ဖြစ်ញាំបោះជីបុញាំបាលុភុឈីណៅပြန်សិនណាមហូបគូណូចောင်းជូសិតសិតពីរណានលេសីជិនមកទេទូរកតសិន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 លុធិននេះតាអិរិយាបុឆានណាអោននេះឡៃគូឆានណាមេគូឆានណាមេសេចឆានណាមេសេចឆានណាមេតរិតមារីភិមេតរិភិមេញាំភិមេញាំភិមេបាភិមេសូដាគូមឡាគេញាំភិមេបាភិមេលេតរិអាកោងឈិនឡាဒါမြင့်ဉာဏ်ရှိလို့တတိအားကောင်းတော့တတိဉာဏ်နှစ်မျိုးလုံးအားကောင်းပြီဆိုတော့တတိရှိလို့ဉာဏ်ရှိတယ်ဉာဏ်ရှိလို့တတိအားကောင်းတယ်တတိအားကောင်းလို့ဉာဏ်အားကောင်းတယ်ဉာဏ်အားကောင်းတော့တတိကပိုအားကောင်းလောက်တယ်အဲ့ဒါလောက်ကလေးများနေတတ်ရင်ဘလောက်အရာတာရှိလဲကြည့်အဲ့ဒါလောက်လေးမနေဘူးရင်တော့တရားအရာတာသိမှာမဟုတ်ဘူးအိရိယာပုတ်ချမ်းသာယုံနေကတော့တရားအရာတာသိမှာမဟုတ်ဘူးဘာဖြစ်လို့လဲဆိုတော့အိမ်မာနေတုန်းကလည်းအိရိယာပုတ်ပြောင်းပြင်ချမ်းသာအောင်နေခဲ့တာကိုတကယ်တမ်းကျတော့တတိလေးဖြစ်ပြီးတော့ဉာဏ်လေးရှိလာဖြစ်လာပြီးဉာဏ်လေးရှိလို့ဖြစ်လို့တတိလေးကောင်းမှအဲ့ဒီကြမှာတရားအရာတာနည်းနည်းတွေ့မှာတရားအရာတာဆိုတာဘာတုံးလို့မေးရင်စိတ်စင်ကြယ်တယ်စိုးရိမ်ပူဆွေးမှုကင်းတယ်ငိုကြွေးမှုမရှိတော့ဘူးဒီသမောင်းနည်းနည်းပါးပါးဒီလူတွေစိုးရိမ်ခြင်းလေးလားပူခြင်းလေးလားကြိုးပြောထားမယ်လို့တရားအထုတ်ရင်တော့ဘာမှပူလို့မရတော့ဘူးနော်ဟုတ်လားတရားတကယ်နီးမှန်လမ်းမှန်နဲ့သင်ပေးမှာပဲတကယ်အားထုတ်ရင်ခုနှစ်ရက်မဟုတ်ဘူး၃လရက်နဲ့ကိုဘာမှပူတော့မှာမဟုတ်ဘူးဟုတ်လားသာသပြီအတွက်မပူပဲနေနိုင်မလားနေနိုင်မှအားထုတ်တော့မနေနိုင်ရင်ပြန်ညချိုးပြီးတော့တကယ်တရက်နှစ်ရက်၃ရက်လောက်အားထုတ်လိုက်တာနဲ့သားလည်းမပူတော့ဘူးသမီးလည်းမပူတော့ဘာမှမပူတော့ရင်ကိုင်းပို့တော်တော်ကြီးဖြစ်သွားမှာနေနိုင်မှမလားအဲ့ဒါလို့မနေနိုင်ခုကရေပြန်တော့၃လရက်လောက်ဆိုမရတော့ဘူးသုံးလေးရက်ခဏထားပါခဏိပဲပြောကြစို့ကဲခဏိမနဲ့စားเสียပူသေးလားအေးဘောသူတို့ကြွေးတာဟုတ်နေလေရပူသေးလားဟောတော်တော်တော်လာပြီတရားရှိလို့လားဟောတော်တော်တော်တာဘာမှတော့မဟုတ်ရသေးဘူးမလို့သူတို့ကမပူတော့ဘူးတဲ့သူတို့ကဘာကြွေးမယ်ဆိုတာမပူပေမဲ့ဆံပြုတ်တိုက်မှာတော့ပူနေတယ်အေးဆံပြုတ်ကြီးနဲ့ဆိုဘလို့လုံးညစားရင်ဘယ်နဲ့လုံးလဲအမလေးတရားကလည်းတရားစခန်းကဘယ်နေ့ပြီးမှလဲမသိဘူးငါပါတဲ့မုံနဲ့ဘလို့စားရမလဲအမလေးကော်ဖီမြက်ကလည်းအမလေးငါကတာပါတာသူတို့ကမပါဘူးဘလို့အာနာစရာကြီးအာနာနိုင်ပါဘူးကိုစားကျင်လို့ကိုယူလာတာကဲစားရည်တော့ရေးကြတော့မပူဘူးကိုရှိတဲ့ဟာလေးကြတော့ကလကလပူနေဘာတရားမှမရဘူးအဲ့ဒါကြိုပြောထားတာရောဝေယဝဆတွေကိုနှစ်ရက်ရှိပြီဆူတာအတင်းဆူတာ
ตุรกามณีเนี่ยนี่ก็ยอกิดีล่ะจุยโบโซပြီးတော့เจตนาเฉิง20เวทားတယ်ปุฎิเนี่ยยอมမလို့တယ်ပြောလိုက်တယ်နင်းတို့လုံးဝဗျောင်จุยလို့မณีညာစားရတယ်မလားမณีညာနေရပါလေเออဟုတ်တယ်ဗျောင်မယ်ဟုတ်တယ်ဘယ်သူကတော့จุยမယ်จุยဗျောင်จุยมาပဲဟာစားရတယ်မလားမณีကဗာလေးစားရမယ်ဗာလေးစားခြင်းနဲ့ဘလို့လှုပ်ခြင်းနဲ့ဆိုတာလေးကကိလေသာတွေတကယ်တရားအစ်စ်လမ်းကြောင်းပေါ်ရောက်ရင်အဲ့ဒါတွေဘာရှိတော့ဘူးဟုတ်လားဘာလေးစားခြင်းနဲ့ဘာလေးဝတ်ခြင်းနဲ့ဘလို့ရဲ့ဘယ်ဟာရဲ့အဲ့ဒါတွေမမေ့ဘူးနော်မေ့တော့မမေ့ဘူးနော်မပူတော့တာသာသမီတော့မမေ့ဘူးနော်အမတ်ခံပါတယ်မမေ့ပါဘူးအဲ့ဒါတော့သာသမီလည်းမမေ့ဘူးခင်မွန်းယောက်ျားလည်းမမေ့ဘူးဇနီးမယားလည်းမမေ့ဘူးဒါပေမဲ့ဗာလေးမပူတော့တာဒီလူတွေကမမေ့ခြင်းတာလားမပူခြင်းတာလားမေးတော့မေးခြင်းလားသိပါတယ်နှမျိုးလုံးမေးလည်းမမေးခြင်းပါဘောတယ်မဟုတ်လားတတိရှိရတယ်ဉာဏ်ရှိရတယ်တတိဘာလို့ဖို့လဲဆိုတော့ဉာဏ်လေးရှိဖို့ဉာဏ်လေးဖြစ်ဖို့ဉာဏ်လေးရှိဖြစ်လာရင်ဘာဖြစ်လဲတတိအားကောင်းတယ်တတိတင်အားကောင်းတာမဟုတ်ပါဘူးတမာတိလည်းအားကောင်းလာပါတယ်ဝရိယလည်းအားကောင်းပါလားတဓာတိလည်းအားကောင်းလာပါတယ်သူတော်ကောင်းတတ်တွေဘာဖြစ်လဲအားကောင်းလာတယ်ဉာဏ်တကယ်ရှိရင်သူတော်ကောင်းတတ်တွေအားကောင်းလာတယ်သူတော်ကောင်းတတ်တွေအားကောင်းလာတော့ဘာဖြစ်တုံဖရာဆိုတော့သူတော်ကောင်းဖြစ်တဲ့ဘောသူတော်ကောင်းတတ်အားကောင်းရင်သူတော်ကောင်းဖြစ်တဲ့ဘောဒီလူတွေမေးကြည့်ပါဦးမယ်သူတော်ကောင်းဖြစ်ချင်တာလားမသူတော်ဖြစ်ချင်တာလားဒါမြင့်ညံဘာလို့ဖို့ဖြစ်ချင်ညံမရှိရင်မသူတော်ဘောဘယ်နဲ့သူတော်ကောင်းမဖြစ်ဘူးလေလောက်မယ်မသူတော်သာပြောလိုက်ကြတော့ဟုတ်လားဒီလူတွေကညံရှိလို့လာတာလားမရှိလို့လာတာလားရှိလားမနေနဲ့လေအောင်မလေးမပြောတော့တတိလေးအကြောင်းနည်းနည်းပြောပါမယ်ကြားဖို့မှာပေါ့မြင်းစီပြီးအထီးမှန်အမှန်မှန်မသိဘူးဆိုတာလေကိုဟာကိုတတိရှိလို့ရှိမှန်းလည်းမသိဘူးတတိမရှိလို့လည်းမရှိမှန်းလည်းမသိဘူးဘာလို့တတိကိုမသိလို့တခုပြောချင်တာကတတိရှိရင်စိတ်ချမ်းသာတယ်တတိရှိရင်ကုသိုလ်တွေပဲလုပ်မိနေတယ်တတိရှိရင်ကုသိုလ်တွေပဲပြောမိနေတယ်တတိရှိရင်ကုသိုလ်တွေပဲစဉ်းစားမိနေတယ်တတိရှိနေတဲ့စိတ်ကလေးဟာကုသိုလ်စိတ်ကြီးပဲဖြစ်နေတယ်တရားထိုင်တဲ့အခါမှာတတိရှိရဘာစိတ်ကြီးဖြစ်နေတာလဲ။ငိုင်းနေရင်အကုသိုလ်စိတ်ဘာတတိမှကိုမရှိဘူး။ဦးစင်းကလေထမင်းကိုဆန်ကောင်းကောင်းနဲ့ပဲချက်ခိုင်းနေကြွေးပါတယ်။ဟင်းတော့ဒါကောင်းနေမထင်ဟင်းကတော့သွားပြောင်းပဲ။အဲ့ဒီထမင်းဆေဗကန်လောက်စားဦးစင်းတို့ကြည်နဲ့တယ်။အကျိုးရှိတကူဘိုက်တင်းတကူအားတောင့်တကူအဲ့ထမင်းစားတာကတော့ကြည်နဲ့တယ်ဘလို့မှစိတ်ထဲမှာကလိကလိမဖြစ်ဘူး။အဲ့ဒီငိုက်တဲ့လူတော့ကလိကလိဖြစ်တယ်။ဘာလို့ငိုက်နေမှာလဲငိုက်သွားအိတ်နေလိုက်ပေါ့အခုသူငိုက်တာကြည့်ပြီးဟောရမယ့်လူပါငိုက်ငိုက်နေတဲ့ကိန်းငိုက်တော့မငိုက်စမ်းမနဲ့ကိန်းငိုက်တာဘိုက်ပြည့်သလားကိန်းငိုက်တာအားရှိတာမေးကြည့်သမားငိုက်တာရဲ့ဒီတရားထိုင်ရင်နဲ့ငိုက်တာရဲ့အိရာတဲ့အိရာတာတဲ့ဘယ်ဟာကအရာတာရှိလကန်းပြောတာငိုက်တာအရာတာရှိလို့ငိုက်နေကြတာမလို့တော့ငိုက်တယ်ဆိုတာဒီတတိမရှိလို့တဲ့တတိလေးအကြောင်းနည်းနည်းပြောမယ်အာပိလံပနလက္ခဏာအတ္တမောတရတ္တအာရခပစ္စုပဋ္ဌာနံထိရသင်ညပဋ္ဌာနံဝံကာယဓာတိစတုတတိပဋ္ဌာနပဋ္ဌာနံဝါဒါကစာလူပြောတာပေါ့မြမလူနားလေပြောရင်တတိရှိနေရင်တခြားအာယုန်တွေကတောက်ကတက်လှုပ်လို့ခိုးရောက်ဒီရောက်မဖြစ်ဘူးတည်းနားလေအောင်ပြောရင်တော့ဖွင့်တဲ့အတိုင်းအတိပ္ပေဖွင့်ဆိုတဲ့အတိုင်းစာတွေကအတိုင်းပြောရင်တော့ရေကန်နဲ့အင်းထဲမှာတငါသေးတွေဖမ်းတော့ဟိုဘူးကြောက်ကလေးတွေရှိတယ်မို့လားဘူးကြောက်ကလေးတွေပြစ်ချလိုက်ရေထဲမှာပေါ်တော့ပေါ်နေရောတောင်ဘက်ကလေတိုက်ရင်ဘယ်ဘက်သွားမြောက်ဖက်သွားတယ်မြောက်ဖက်ကလေတိုက်ရင်တောင်ဘက်သွားအရှေ့ဘက်ကတိုက်ရင်အနောက်ဖက်သွားအနောက်ဘက်ကတိုက်ရင်အရှေ့ဘက်သွားအဲ့ဒါလိုမျိုးစိတ်ကဟိုရောက်ဒီရောက်ဟိုလွင့်ဒီလွင့်အာယုံတိုက်တိုင်းအဲ့ဒီအာယုံနောက်တကောက်ကောက်ကိုမလိုက်ပါဘူးတဲ့ဟုတ်လားဘာရှိလို့တတိရှိလို့အာယုံနောက်တကောက်ကောက်မလိုက်ဘူးတဲ့အဲ့ဒီတတိကအတန်မောတာမတွေးဝေဘူးတဲ့မတိပဲမနေဘူးတိနေတယ်တဲ့တတိရှိရင်ဘာဖြစ်နေလဲတိနေတယ်တဲ့ဘလို့တိနေတာလဲကိုဘာလုံနေလဲကိုတိတယ်တဲ့ကိုထိုင်နေတာကိုတိတယ်ကိုယက်နေတာကိုတိတယ်ကိုသွားနေတာကိုတိတယ်ကိုလျောင်းနေတာကိုတိတယ်ကိုစားနေတာကိုတိတယ်အဲ့ဒါလိုမျိုးပေါ့အကြမ်းမြင်မဲ့ထားအောင်ဆိုတတိလေးဖြစ်ရင်အဲ့ဒါလို့တတိလေးတကယ်ဖြစ်လာလို့ရှင်အာရခပစ္စုပဋ္ဌာနံ
ตดิผิดลายมีมีสิกเลกูนอกเสร็จเดลบะโดดะโมหะมานะดิฐิวิสิกิสาไอ้นี่กองนี่ไม่วินมุเดมีมีสิกกูညစ်ตัวอองชุบตัวอองเบอายุงะมาเลยคลิกๆลุโลไม่ยะตโลเบกิเลสมาเลยลุโลไม่อยากวุเดบาผิดโลตดิฉินี่โลเดตบ้าปองนาคูตดิอาจารย์กูเจเจวงวงเปาะปะเจมาเดတရားအလုတ်အထုတ်ပြီးတော့တတိရှိအောင်လောက်ရမယ့်သူတတိရှိမှဉာဏ်ရှိဉာဏ်ရှိမှတတိကောင်းအောင်အထုတ်ရမယ့်သူတွေဟာတတိအကြောင်းမှမသိရင်ဘယ်နဲ့လုပ်မလဲတတိကနှစ်မျိုးရှိပါလေမကောင်းတဲ့တတိနဲ့ကောင်းတဲ့တတိတတိဆိုတာဒီအမှတ်ရတာပါပဲတတိဆိုတာဒီအမှတ်ရတာပါပဲတတိဆိုတာအဲ့ဒီအမှတ်ရတဲ့တတိသေးဟာကောင်းတာကိုအမှတ်ရရင်ကောင်းတဲ့တတိမကောင်းတာကိုအမှတ်ရရင်မကောင်းတဲ့တတိနားလည်တယ်နော်ဒါယောဂီအတ္တတွေဘာမှအာမထုတ်ဘူးတဲ့သူတွေနားလည်တယ်နော်ဒါမြင်ကောင်းတာကိုအမှတ်ရရင်ကောင်းတဲ့တတိမကောင်းတာကိုအမှတ်ရရင်မကောင်းတဲ့တတိဆိုတော့ကောင်းတဲ့အာယုံကိုအမှတ်ရရင်အာယုံလေးထည့်လိုက်တယ်နော်မကောင်းတဲ့အာယုံကိုအမှတ်ရရင်မကောင်းတဲ့တတိရှင်းသွားလားဒီဒါမြင့်မိမိတို့မကောင်းတဲ့အာယုံကိုအမှတ်ရတဲ့မကောင်းတဲ့တတိအဖြတ်အဖြစ်မခံခြင်းရင်မကောင်းတဲ့အာယုံကိုအဝင်မခံနဲ့မကြည့်နဲ့နားမထောင်နဲ့ပေါ့ဟုတ်လားဒါပြောတာမကောင်းတဲ့အာယုံကိုမကြည့်နဲ့မကောင်းတဲ့အာယုံကိုနားမထောင်နဲ့မကောင်းတဲ့အာယုံကိုအနံ့မခံနဲ့မကောင်းတဲ့အာယုံကိုစားဖို့စိတ်မကူးနဲ့မကောင်းတဲ့အာယုံကိုထိဖို့စိတ်မကူးနဲ့မကောင်းတဲ့အာယုံဆိုတာဘာတုံးလို့မင်းရင်ကိုယ့်ဟာကိုသိလိုက်ကြတော့ကောင်းတဲ့အာယုံကိုကြည့်ကောင်းတဲ့အာယုံကိုနားထောင်ကောင်းတဲ့အာယုံကိုနမ်းရှုကောင်းတဲ့အာယုံကိုစားကောင်းတဲ့အာယုံကိုထိတွေ့ကောင်းတယ်ဆိုတာဘာတုံးလို့ကိုယ့်ဟာကိုသိလိုက်ကြတော့သိတယ်နော်ကောင်းတဲ့အာယုံဆိုတာကိုကြိုက်တဲ့အာယုံလားကုသိုလ်ဖြစ်မဲ့အာယုံလားကိုတော့ကြိုက်တယ်ကုသိုလ်မဖြစ်မဲ့အာယုံမျိုးဆိုရင်အဲ့ဒါမကောင်းတဲ့အာယုံပဲကိုကြိုက်ကြိုက်မကြိုက်ကြိုက်ကုသိုလ်ဖြစ်မဲ့အာယုံမျိုးဆိုရင်တော့ကောင်းတဲ့အာယုံပဲခုပြောတာသဘောပေါက်လားမသိဒါမြင့်ကောင်းတဲ့တတိလေးဖြစ်ခြင်းကိုကြိုက်ကြိုက်မကြိုက်ကြိုက်ကုသိုလ်ဖြစ်မဲ့အာယုံလေးကိုတော့မြင်အောင်ကြည့်ကြားအောင်နားထောင်နမ်းအောင်နမ်းအရသာရှိအောင်စားတွေ့ထိအောင်ထိသိအောင်လို့ကြံစည်တဲ့တရားအလုတ်အထုတ်တဲ့နေရာမှာနှာခေါင်းမှယင်ဘက်မှဝမ်းပိုက်မှငယ်ထိတ်မှဦးစင်းတို့မပြောဘူးနော်ဘာလေးဖြစ်အောင်ပြောပြနေတာလဲတတိလေးဖြစ်အောင်ပြောနေတာတပိတော်တို့ကတော့နှာခေါင်းဖန်တယ်ဖေ။တပိတော်တို့ကတော့ဘိုက်မှတ်တယ်ဖေ။တပိတော်တို့ကယင်ဘက်မှတ်တယ်ဖေ။အမှတ်ဘာမှမပြောဘူးအမှတ်။အရေးကြီးတာကဘာလေးဖြစ်စေခြင်းလို့တတိလေးဖြစ်စေခြင်းလို့တတိဖြစ်တော့ဘာဖြစ်မယ်။ဉာဏ်ဖြစ်တော့ဘာဖြစ်မယ်။တတိအားကောင်းမယ်။ကြံတဲ့သူတော်ကောင်းတတ်တဲ့အကုန်အားကောင်းကုန်တယ်။ဟုတ်ပြီနော်။ပြန်ပြောမယ်။တတိကနှစ်မျိုးရှိပါတယ်။ကောင်းတဲ့တတိရဲ့မကောင်းတဲ့တတိမိမိတို့ကခါတိုင်းကောင်းတဲ့တတိဖြစ်တာလားမကောင်းတဲ့တတိဖြစ်တာလားဘာဖြစ်တယ်အဲ့ဒါကအရင်တုန်းကဖြစ်တုန်းကသိခဲ့တာလားခုမှပြန်စဉ်းစားမှသိတာလားခုမှပြန်စဉ်းစားမှသိတာအဲ့ဒါကိုတရားလို့ခေါ်တယ်ပြီးပြီးသားအတိတ်ကိုမစဉ်းစားလို့မရပါဘူးစဉ်းစားရမှာပါအရင်တုန်းကမကောင်းခဲ့ဘူးဆိုတာလည်းသိရမယ်အရင်တုန်းကကောင်းခဲ့တယ်ဆိုတာလည်းသိရမယ်မကောင်းခဲ့ဘူးသိရင်နောက်ဆက်ကောင်းအောင်လုပ်မကောင်းတာမလုပ်နဲ့ပေါ့ကောင်းခဲ့တာသိလို့ရှင်လည်းပဲဆက်ကောင်းအောင်လုပ်မကောင်းတာကိုစိတ်ကိုမကူးနဲ့ပေါ့အဲ့ဒါမျိုးကိုစိတ်လွင့်နေလို့မခေါ်ဘူးလုပ်နေရမှာလေသုံးတာနေရမှာအဲ့ဒါကိုတရားအထုတ်တယ်ခေါ်တယ်အခုတရားအလုတ်အထုတ်တဲ့အခါကျတော့အိမ်လည်းမရောက်ဘူးလားရောက်လားတငယ်ချင်းနေစီလည်းမရောက်ဘူးလားရောက်လားဈေးထဲလည်းမရောက်ဘူးလားရောက်လားကိုသွားခြင်းလို့သွားတာလားသူဟာသူသွားတာလားကိုကသွားတာလားစိတ်ကသွားတာလားကိုကောင်ကြီးတော့မသွားနဲ့နော်စိတ်ကသွားတာဆိုတော့စိတ်ကသွားတဲ့နေရာမှာဈေးဆိုင်ကိုရောက်သွားတာလားတငယ်ချင်းတွေစီရောက်သွားတာလားအဲ့ဒီထဲကိုရောက်သွားတာလားကိုယ်စိတ်မှာအာယုံတွေပေါ်တာလားဘာနဲ့တူတုံးဆိုတော့ဟိုမှာမှန်ချိတ်ထားတယ်မှန်ရှိမှလူသွားရရပါဖြစ်တယ်လူပုံပေါ်တာပေါ့ကိုယ်စိတ်ထဲမှာအဲ့ဒီအာယုံတွေပါဖြစ်တယ်ပေါ်တာအဲ့ဒါကိုကိုယ်ကဗာလေငါစိတ်ကြီးကထွက်သွားတယ်ငါစိတ်ကြီးကအိမ်ရောက်တယ်ငါစိတ်ကြီးကတငယ်ချင်းစီရောက်တယ်ငါစိတ်ကြီးကဘယ်ရောက်တယ်လို့ထင်တာအဲ့ဒါတကယ်မဟုတ်ဘူးကိုယ်စိတ်ကဒီဖြစ်တဲ့နေရာကနေပြီးတော့တဆန်ကြီးပြားလေးတောင်မှမရွေ့ဘူးတဲ့ဖြစ်တဲ့နေရာလေးကဖြစ်ပြီးသူပြောက်သွားမှာပဲအဲ့ဒီဖြစ်တဲ့အခိုက်လေးမှာဗာနဲ့ဆုံတာလေအာယုံနဲ့ဆုံတာမျက်စိဖွင့်ရင်မျက်စိကတဆင်အာယုံနဲ့ဆုံတယ်နားနဲ့စွင့်ရင်နားကတဆင်အာယုံနဲ့ဆုံတယ်
นักเขาเนี่ยส่วนนักเขาอันนี้เดชอายุเนี่ยส่งเนี่ยเลี้ยงกันนี่เดชอายุเนี่ยส่งเนี่ยกูเกาหลีกันนี่เดชอายุเนี่ยส่งเนี่ยสิ่งที่เงี้ยเนี่ยอายุเนี่ยส่งนะเอ็ดากูกูว่าไปเลยกูสิจีล้วนเนี่ยรู้เท่านี้ละยกีรู้กูสิล้วนเนี่ยขาดไม่ชิวละชิวละมันล้วนองเลวยามาละล้วนมันตียามาละภาษาพิโอล้วนเลยลูกนี่ก็มันล้วนองเลวนี่จะทำยังไงล้วนเงินล้วนภาษีจูบิโอทำไมเอ็งน่ะตัดดียาบ้านอ่ะตัดดีไม่ยาไม่มันเนี่ยเอ็งน่ะตัดดียาบ้ามันคุบิโอเนี่ยเราสิกะยาวตัวอยู่นะกูเอ็งกูรอตัดดียาบ้าเอ็งมันนี่ยาดันเนี่ยดีมันนี่ยาดันเนี่ยดูละมันดูดีมันเชิงไกลเลยดิปูของยาเลยดิเอาละคุณเนี่ยดีเนี่ยมันดูราตียาเลยดีมันก็เชิงไกลเลยปูของไกลเลยเชิงไกลปูของไกลอเมริกาเยอะไปดูมันเลยไม่ใช่มองเมนี่ทำไปเอ็งมาจ้าหรอมาดูไปแม่หลูมาดูร้านนอกตรงมิวบ้านจีไรไอ้มาจ้าเราดิลูเอเอหนีลูไม่ยาบูดิลูเลสฮิซาลูเลยไม่ยาบูเฮ้ยล่ะเลสฮิซาลูไม่ยาบูล่ะแค่จุดเดียวไม่ใช่ล่ะกูขายสิ่งเดียวไม่ใช่ล่ะกูเล่าไปแม่หลูสิได้ละกูว่าเล่าไปยาละไอ้เล่าตีงก็โดนบาปอีกกูว่าเล่าไปยาละส่วนนู้นเฮ้ยล่ะแล้วสุดจ้องมันดีจริงนะมีแล้วไม่ขำมึงมันนี่ฟื้นมาแล้วไม่ขำเบียวบิดาถูกจ้องหัวรู้อุยงพี่ไม่ขำมึงเบียวบิดาไม่ใช่บุญจีดีก็ได้ยิ่งถ้ายิ่งถ้าได้แต่มาเลยก็มาทันได้ดูธรรมะยิ่งด่ารู้บายิ่งด่ารู้ยายิ่งด่าเบียยิ่งด่าหัวมากูเอาหน้าเรียกเก่ายิ่งถ้ารู้อุยงรู้พอรู้รู้อุยงพี่ไม่ขำนาดงสุดหรออู้มาหลานลูกยาดาวูไอ้ตรงอ่ะอากงมองแต่เนี่ยชาเฮพุยเฮจูซาเฮดราวุริยาติดธรรมะดีดีตุรกงตัดดีอากงนงจารอพยานเดียไม่เนี่ยบิดอจงขันน้องก็ตัวรู้ด้วยจงขันพี่ดอกเอ็ดาบาเวนะเอ็ดาบาเวไม่เลยไอ้ยังก็ตัวลาดีเลยไม่เลยเขาพูดเลยดีเลยตัวเอริกเรียเวลูบูบาร์เลยเป็ดตัวใหญ่หลุดนะเจ้าดาวมาดูแล้วก็ตัวที่ตัวพี่ส่งของเช่าลงเลยนะพวกนี้จองเขาในกูเทดามบุไม่เลยแต่อยู่ไอ้จีมาลาดีเลยไม่เลยพาเลยก็ยังอุรอเช่าอยู่มียงยาพวกบะมาอุรอเช่าอยู่เจ้าเนี่ยส่วนมียงเนี่ยตัวเจ้าเนี่ยรอมาลานี่แล้วมาขันมือจูบโยธาละไม่เลยเขาบอกเดี๋ยวพี่เราดูเตียอาไม่ทักบ่าวพี่อาเดี๋ยวพี่เราดูอปีกูไล่ตัวมันลาดีเด็ดตัวแบบอปีเดี๋ยวพี่เราดูพงศ์กูไล่ตัวมันเลยพี่ว่าช้าไล่เด็ดแต่ดูเสียวารอเด็ดเด็ดเขาไม่มาลาเนื้อเขาเดี๋ยวเดินจากเรื่องอะไรอเมริกาเนี่ยยีทาดีเด็ดอูบดูเวอุนันดียาอูอินเดียบ้านเนี่ยยีทาเด็ดแต่ดูเสียวารอกะตีกันนี่จะมาพงศ์จังลาดกันก้าวมาลากันไปทำยูโรเบลเล็กหามร้องกันเงี้ยเงี้ยตอนนั้นมันเนี่ยตอนนั้นวันทั้งในนู้นสุดนี่บ่ลาบ่ปนบ้านลามเลยท้องชิงลานเล็กหันคุณเราลาวีเสียอีกเลยเนี่ยต้องวิ่งเลยเนี่ยกองเนี่ยเจ้าเมียบางเมียไม่รู้เรื่องตีบ่าวอเมริกาไม่ถ้าที่มันรู้อยู่มันพี่มันขำมุนอ่ะตอนมันรู้อยู่ยิ่งด่าไอ้อะไรยิ่งด่าเลยรู้อยู่ไหมแต่ดีวุริยันยันนี่อาเก้าไหนเนี่ยเฉยไหมแต่แกจูจามาเนี่ยแต่ดีวุริยันยันอาเก้าไหนเนี่ยเฉยแต่ดีดีแต่แกอาเก้าไหนเนี่ยเฉยลงอาจารอก้าวเนี่ยแต่ดีพิชขังเงินได้ละมาก้าวเนี่ยแต่ดีพิชขังเงินได้ละเฮ้ยล่ะแต่ดีอาเก้าไหนลงอาจารอมาก้าวเนี่ยแต่ดีดีพิชขังไปด้วยแต่ดีอามาก้าวเนี่ยเฉยจะมาพาลาลูกมาก้าวเนี่ยแต่ดีมาย่าดอกูพี่ลูกน้องสุดตาอายุตั้มมีอายุสวยอายุมีอายุเอริอายุนี่สิว่าอุซาอายุนี่ปอนี่ตั้มยากูดูอายุน้อพี่ผู้มันรวยบุกูใจดูกูพอเด็กกูไม่ใจดูกูพอเด็กเอลูพอนี่เด็กอายุนี่เด็กจ้องใจดำมาใจดำปานี่ตั้มยาดอตั้มมาตัดดิมพี่ไหนบูเด็กปานตัดดิเบพี่มาเลยไม่สาตัดดิเด็กมาอีดีดอตุรุติเจมันติมาบ้านตุรุเนเนบาบ้านตุยงดูยงนาดิเบยงไปดงเพย์ใหญ่ใหญ่ผู้มาแต่การยี่เรื่องเราใหญ่พูดแบบนี้ว่าเพลิดเมาถ้าเราหลังจีโดเมสุดเรากูพิชเชนาลีเย็นสิกามาบอกอุลาบอกละเพลิดก็ถ้าเราปวดจีโดกูพิชเชนาลีเย็นมาบอกอุลาบอกละไล่เรื่องเย็นจีได้ได้เขาเด้แต่ลิมิโอชิดเทมาอันนี้เรื่องตัวใดบีไล่เรื่องก็ตลอดเลยอันนี้เรื่องตัวใดบีสกุลเดียดนั่นมีว่าเราตัวบีมาเขาดูเลยนั่นมีว่าเราตีใจนั่นมีว่าเราเซฟปวยเนาะไอ้ที่เทมาตีมิชิวลาชิดกูใจด่ามีเงินนี่เด้กูใจด่าปอเจนนี่เด้กูไม่มีเงินนะกูไม่ใจด่ากูไม่ปอเจนบูเอ็ดลูกพี่นี่เด้ตัดดีฮะนั่นมาตัดดีละไม่สาตัดดีละแต่ยังลูกอาทุนนี่เด้ขามากูใจด่ากูตีเจนนี่เด้ส่วนยังนั่นมาตัดดีสิพี่เลยมีมั่ว
กูไม่ใจดาริกูเผาเปียเช่นนี้เลยส่วนเลยตามมาตติอสิพิลิมีมโหแต่นี่เปียวมาส่วนตติปทานตติอสิพิลิมีมโหเด็ดตติปทานตติอสิกะกายะมีเมเวรนามีเมสีมีเมธรรมมีเมกูตติกูกูเปลี่ยนจีบลูกอ่ะเสียจ้าจ้าทายเนี่ยทายเนี่ยบาลีเมดาบีเมดีกูรู้จีน่ามาปอลาบุส่วนสิทธิ์เทมาเสียเนี่ยบาลีกูรู้จีน่าปอลาบียงเนี่ยสิทธิ์เทมาชุบเช็คเนี่ยบาลีดังนั้นโมสิสิจีเอมาตัดดิสิพิเดสิไม่สิจีเอมาเชิงอ่ะเนาะตัดดิสิไม่พิพูดเลยโอ้เจ้าหนูดีมากเลยเดี๋ยวกูคนรู้จีทายาเมดีรู้จีทายาเมคนรู้จีอัตวามเมดีรู้จีอัตวามเมลูเปียวเลยเมมหกบาทนั่นเลยองค์เบญจโนตติอสิกะลิผิดอองลุบะตติอสิกะลิชื่ออองลุบะตติอสิกะลิผิดลาบีชื่อลาบีโซยเนี่ยสิกะลิบาผิดเลยสิ้นเจลาโหปุดิปุไม่ชื่อดอกปุบ่หลุนั่นเลยองค์เบญจตะยาอัธุณีบาตะยะกะเนี่ยโหหาต้วยปูไลดีหาต้วยปูไลโหหาเมียนญินไลดีหาเมียนญินไลดาจี้ไม่เมียนญินไลดาจี้ไม่ต้วยจินไลดาจี้ผ่องจินไลดาจี้ต้วยจินไลเนี่ยลุ่นเนตะมะกาลัปปะลงบาตติอสิกมาไม่ชื่อปุเตก้องเนตติอสิกไม่ชื่อปุเตนั่นแหละอ๋องပြောရင်စားတော့တဲ့အချိန်မှာကိုစားကျင်တာစားရမှာလားကျွေးရကြုံရနဲ့စားရမှာလားသဘောပေါက်လားမသိဘူးလားကျွေးရကြုံရနဲ့စားတဲ့အကျင့်လေးပါသွားရင်အိမ်မှာလည်းပဲကျွေးရကြုံရနဲ့ပဲစားတော့မှကြီးမများတော့ဘူးစားတဲ့နေရာမှာကိုကျွေးရကြုံရနဲ့စားနိုင်ပါတယ်ဆိုရင်တရားအထုတ်တဲ့အခါကျတော့နှာခေါင်းမှဘိုက်မှယင်ဘက်မှလို့လုံနေရမှာလားကျွေးရကြုံရအာယုံနဲ့နေရမှာလားတိုးတာလည်းရှိခြင်းရှိမယ်လှုပ်တာလည်းရှိခြင်းရှိမယ်ပိန်တာလည်းရှိခြင်းရှိမယ်ဖောင်းတာလည်းရှိခြင်းရှိမယ်ထိတာလည်းရှိခြင်းရှိမယ်မထိတာလည်းရှိခြင်းရှိမယ်ငြိမ်တာလည်းရှိခြင်းရှိမယ်လှုပ်တာလည်းရှိခြင်းရှိမယ်တကယ်ပြောရင်တရားရှိလို့ထမင်းစားတဲ့အခါမှာကျွေးရကြုံရနဲ့စားသလိုတကယ်တတိအစ်စ်ရှိသွားပြီဆိုရင်တွေးရအာယုံကျွေးရကြုံရနဲ့ပဲဘာဖြစ်လဲနေနိုင်တယ်တဲ့အဲ့ဒါဝိပဿနာအတွက်ပြောတာရှင်းလားတတိဆိုတာဒါမြင့်ဒီလူတွေနှာခေါင်းမှန်မှန်လားဝမ်းပိုက်မှန်မှန်လားယင်ပတ်မှန်မှန်လားငယ်ဒိတ်မှန်မှန်လားဘာမှန်မှန်လဲမှတ်ချင်တာမှတ်ဘာမှမပြောလို့ဘူးဦးဇင်းတို့ဖြစ်စေတာကတော့ကြွေးရကြုံရလေးကိုမလုပ်နိုင်ရမှလည်းသိနေရတယ်တတိရှိတဲ့စိတ်ကလေးဟာကြွေးရကြုံရတွေးရကြုံရအာယုံကိုဘာဖြစ်နေလဲသိနေတာပဲလုံမှန်လည်းသိတာပဲပူမှန်လည်းသိတာပဲအေးမှန်လည်းသိတာပဲငြိမ်မှန်လည်းသိမှတယ်နောက်ဆုံးဂုံပြောမယ်ထိုင်နေလို့လည်းထိုင်မှန်သိတယ်ရက်နေလို့လည်းရက်မှန်းသိတယ်သွားနေလို့လည်းตวามันติเดละลุลุลุมันติเดฉิลุลุลุมันติเดเม็ดตองขัดลุขัดมันติเดเอ้อน่ะดิอายุตะคู่กูอติงกะยุไซลุล่ะต่วยาจုံยาโกติอ่องลุเตตะติล่ะตะนายีควဲเนนะนายีควဲมาอเมผีชีบาเดอะคูฮ้อไปดาดิกูมะจีเลลุชินซาเนตีมัดดากูอาทุกขาดาดิเนอะสินมะปีมะไก่ญินซาเนตีมัดดาไอ้จะเมบาลิซานยั่วเนเมจินเลยะเนถ่านปิ๊ดอเมจินเลยะเดသေးချာအကျိုးကျေးဇူးရှိရှိလုပ်ပါဦးဇင်းတို့လည်းအချိန်လေးကိုအသုံးချပြီးသေချာကိုတန်ဖိုးရှိအောင်လုပ်ပေးပါတယ်တရားအထုတ်တဲ့သူတွေကလည်းပေါ်တီးပေါ်ဆာနေတော့မလုပ်ပါနဲ့တည်င်းကျရုံပိတ်ကြောင်းပိတ်လို့မို့လို့ဟေးတို့လာပြီးတော့တရားစခန်းဝင်မယ်ဆိုတဲ့အနေမျိုးနဲ့ကတော့လုံးဝလက်မခံပါဘူးကိုကိုတိုင်းလည်းအဲ့ဒီစိတ်မျိုးမမွေးပါနဲ့ဒါကြောင့်မို့သေချာပြောပေးနေတာပါနော်တတိမကောင်းတဲ့တတိရဲ့ကောင်းတဲ့တတိရဲ့နှစ်မျိုးရှိတယ်ကောင်းတဲ့တတိအခုပြောခဲ့ပြီအာယုံကောင်းလေးချောင်းမှုကုသိုလ်ဖြစ်မဲ့အာယုံမှုလို့ဘာဖြစ်တာလဲကောင်းတဲ့တတိကတစ်မျိုးကုသိုလ်ဖြစ်မဲ့အာယုံပဲဖြစ်ဖြစ်အကုသိုလ်ဖြစ်စေနိုင်တဲ့အာယုံမျိုးပဲဖြစ်ဖြစ်ဘယ်အာယုံကြောင့်ပဲဖြစ်ဖြစ်မိမိစိတ်ကလေးကိုတတိလေးရှိပြီးကုသိုလ်ဖြစ်အောင်နေနိုင်တာကတစ်မျိုးနှစ်မျိုးရှိပါလေပြန်ပြောမယ်ဒီတစ်ခါနှစ်မျိုးကစောစောကမိစ္ဆာတတိနဲ့တမ္မာတတိပြောခဲ့ပါတယ်အခုတမ္မာတတိကိုပဲနှစ်မျိုးပြောပါမယ်အာယုံကောင်းလို့တရားဖြစ်တဲ့တဏ္ဍာတတိရဲ့တတိကောင်းပေါ့အာယုံကောင်းကောင်းမကောင်းကောင်းစိတ်ကလေးကိုကောင်းအောင်နေတတ်လို့ကိုတရားဖြစ်တဲ့တဏ္ဍာတတိရဲ့ဘယ်နှမျိုးလဲနှစ်မျိုးအာယုံကောင်းလို့ကောင်းတဲ့တတိရဲ့အာယုံကောင်းကောင်းမကောင်းကောင်းကောင်းတဲ့တတိရဲ့နှစ်မျိုးရှင်းတယ်နော်ဘယ်တတိအရေးကြီးတာလဲအာယုံကောင်းကောင်းမကောင်းကောင်းကုသိုလ်စိတ်ဖြစ်အောင်နေနိုင်တဲ့တတိအဲ့ဒီတတိလေးကမှစိတ်ကိုစိတ်မှရှိတဲ့တတိစိတ်ကိုကာကွယ်ဆောင်ရှောက်တဲ့တတိတဲ့အဲ့ဒီတတိလေးမျိုးကမှဝိပဿနာတတိဖြစ်နိုင်တယ်အာနာပါနာတတိဘိခဝေဘာဝိတံဘဟုလိကတာစန္တာရောတတိပဋ္ဌာနေပရိပူရန္တိ
ตยานาปริตะบองตุรโกงโนอานาปานะตติโซดาโกผิดสิเมจิงพันมะซวาปิ่วเมจูซาเมโซยินเนี่ยตติปะทัน4บาลงปี่เถะเตตติปะทัน4บาลงปี่โลชิยินสิทธิ์สินเจเมโซยินปูซวยงูจ้วยมุเรล้นเหมี่ยวเมโกสินเยสิทธิ์สินเยกินเมอริยะเมญญันยะเมนิพพานยะเมโซอจูอะกုံมีบ่ဒါမြင့်အာနာပါနသတိတလုံးလေးကင်လိုက်ရင်သတိပဋ္ဌာန်၄ပါးဖြစ်တယ်ပြည့်တယ်ဆိုတော့အာနာပါနသတိကိုပြောမယ်။အရိညာကတောဝါဒုက္ခမူလကတောဝါသုံးညာကာဏကတောဝါတောကိုစိတ်တောကိုသွားစိတ်ဉာဏ်ရအရက်ကိုကတ်သစ်တပင်ရင်ဝါတပင်အောက်ကိုကတ်ပြီးတော့တရားအလုတ်အားထုတ်ရပါလေတဲ့။အဲ့ဒီအာနာပါနသတိကြတော့နှစ်မျိုးရှိပါလေ။အာနာပါနကမ္မထံအနေနဲ့ပြောရင်တော့ตฏิญปริมุขขังอุปัฏฐปิฏฐวาเนตฏิญตติโกปริมุขขังอายุชิชุละยะทัพปิฏฐวาဖြစ်စီပြီး၍ตฏิဖြစ်စီပြီး၍ပေါ့อานาปานะဆိုတာထွက်သက်ဝင်သက်ထွက်လေဝင်လေထွက်လေဝင်လေอายุကိုရောက်ပြီးတော့ตฏิဖြစ်စီပြီးတော့တဲ့အဲ့ဒါอานาปานะกรรมฐานအဲ့ဒီอานาปานะกรรมฐานကနာသီးဝနှုတ်ခမ်းများမှာထွက်လေဝင်လေထွက်တဲ့လေရှိတယ်ဝင်တဲ့လေရှိတယ်ဝင်မြန်တော့လည်းပဲအစအလဲအဆုံးနှုတ်ခမ်းများကနေယင်ကြိုင်ယင်ကြိုင်ကနေပြီးတော့ချက်အထွက်ကြလို့ရှိရင်ချက်ကအစယင်ကြိုင်ကအလဲနာသီးပြားကအဆုံးအဲ့လိုဝင်နေထွက်နေတဲ့လေလေးမရှိဘူးလားအဲ့ဒီလေလေးကိုလေသွားရလမ်းကြောင်းကိုလေရဲ့အစအလုံးအဆုံးကိုလေရဲ့တောက်လျှောက်ကိုလေတိုးတာထိတာကိုစသည်အဖြစ်နီးတွေလေးမျိုးရှိပါတယ်အဲ့ဒါကိုအာယုံပြုတ်ပြီးတော့ဗာလေးဖြစ်စေတာလေပတိလေးဖြစ်စေအဲ့ဒီအာယုံလေးကိုဂယုဆိုင်ပြီးတော့တတိလေးဖြစ်စေတာတတိယပရိမုခံဥပထပတဝါအဲ့ဒီတတိလေးဖြစ်စေပါလေတဲ့အဲ့ဒါကအာယုံကိုအမိပြုတ်ပြီးတော့ဖြစ်တဲ့တတိကောင်းတဲ့တတိဘာကိုအမိပြုတ်တာလဲအာယုံကိုအမိပြုတ်တာဒီမှာခုပြောတာတွေရောနားလည်လားစိတ်ရောပါလားနားမလည်ထမင်းတော့ပြင်းတော့မပြင်းနဲ့ဟောတဲ့ဘုန်းကြီးပါတော့ကြပြင်းလာလိမ့်မယ်ဒါမြင့်အာယုထွက်လေဝင်လေသိတယ်နော်ထွက်လေဝင်လေတော့လေဝင်တာလေထွက်တာသိတယ်ပေါ့အနည်းဆုံးတော့နှာခေါင်းတိုးတာမတိုးတာမသိဘူးလားကဲအဲ့ဒီလေလေးကိုသိနေတယ်အဲ့ဒီလေလေးကိုအာယုပြုတ်ရင်လည်းတတိမဖြစ်ဘူးလားဖြစ်လားအဲ့ဒါလေအာနာပါနတတိအဲ့ဒီအာနာပါနတတိကြတော့သမထတတိလို့ခေါ်တယ်လေချောင်းကြီးကိုမြင်အောင်ပုံတန်းအရွယ်အစားတွေကိုမြင်အောင်ကြည့်တဲ့တတိကြတော့ဗါလေသမထအာနာပါနတတိဝိပဿနာအာနာပါနသတိဖြစ်ခြင်းတပဆိုရင်တော့တူးခါများလေးထိခါများလေးလှုပ်ခါများလေးကိုသိယုံလေးကိုအလုတ်တစ်ခုကိုရူးဆိုင်ပြီးတော့ကြည့်စရာမလို့တော့ဘူးထိုးတာထိတာလှုပ်တာပူတာအေးတာအဲ့ဒါလောက်ကလေးလေချောင်းနဲ့ပတ်သက်ပြီးသိရင်ပြီးပြီအဲ့ဒါလည်းပဲသမထသတိပါပဲဒါပေမဲ့ဝိပဿနာသတိသွားဖို့အတွက်အခြေခံရလာတယ်ပေါ့ကာယေကာယ ानु ပတိဝိဟရတိအတ္တပိသံပဇာနောသတိမှာဝေဒနာဝေနာဝေဒနာနုပ္ပတိဝိဟရတိစိတ်တေစိတ်တံနုပ္ပတိဝိဟရတိဓမ္မေတုဓမ္မနုပ္ပတိဝိဟရတိကာယဝေဒနာစိတ်တံဓမ္မတတိပဋ္ဌံ၄ပါးဖြစ်ပြီဆိုတော့အာတာပိတံပဇာနောတတိမာလေတတိမာတတိရှိသည်ဖြစ်၏တဲ့နှမျိုးမတူပါဘူးတတိံပရိမုခံဥပ္ပထပိတဝါအာယုံကိုရှေ့ရှုပြီးတော့တတိဖြစ်စေတာတတိမာကတတိရှိတာနှမျိုးနော်တတိဖြစ်စေတာရဲ့တတိရှိတာပြန်ပြောပါမယ်အခုတရားအလုတ်အထုတ်ကြတဲ့သူတော်ကောင်းတွေကတတိဖြစ်ရမှာလားတတိရှိရမှာလားတတိရှိရမှာဒါပေမဲ့တတိကအလိုလိုမရှိဘူးဘာလို့ရမှာလဲဖြစ်အောင်လုပ်ပေးရတယ်ပြန်ပြောမယ်နော်တတိကအလိုလိုမရှိနိုင်ဘူးဘယ်ကစရမှာလဲဖြစ်အောင်လုပ်ပေးရတယ်တတိတကယ်ရှိလာတဲ့အခါကျတော့လူကလှုပ်เสียကိုမလို့တော့ဘူးတတိအလိုလိုဖြစ်လာတဲ့အချိန်ကျတော့တတိရှိလာတဲ့အချိန်ကျတော့လူကတတိဖြစ်အောင်လှုပ်เสียမလို့တော့ဘူးဘယ်အာယုံမှတင်เสียမလို့တော့အခုနာသီးဝနှုတ်ခမ်းများလေးတိုးတာထိတာလှုပ်တာလေးကိုဂယုတစိုက်လေးကြည်ရင်ကြည်ရင်ဆိုတာကနာသီးဝနှုတ်ခမ်းများတိုးတာထိတာကအဓိကလားတတိဖြစ်ဖို့အဓိကလားတတိဖြစ်စေတယ်တတိဖြစ်စေတယ်အဲ့ဒီအချိန်မှာဘသူအားထုတ်ရလဲလူအားထုတ်ရလဲပုဂ္ဂလဗျာပါဒလို့ခေါ်ပါတယ်ပုဂ္ဂိုလ်အာထုတ်မှုရဲ့ဓမ္မဗျာမာရတရားအလုတ်တရားကလုတ်သွားတာရဲ့ဒီလိုခွာပါတယ်တတိကိုပြန်ပြောပါမယ်ကောင်းတဲ့တတိဆိုတာနှစ်မျိုးရှိပါတယ်အာယုံကောင်းလို့ကောင်းတဲ့တတိရဲ့အာယုံကောင်းကောင်းမကောင်းကောင်း
กองเนี่ยดีเย่นั่นยูโน่ไปหาการปูกองอะคุณทำยังมีมีดูเด็ดด้วยกันอายุงกองกองมากองกองสิกลีกูตัวสิกองนี่เอาหนีได้ปะล่ะมันหนีได้ดีโน่มากองเนี่ยอายุงนี่กูพาดูว่ามันเนี่ยเสียววิบัติหน้าหนีหรอมาหกผู้โน่มากองเนี่ยอายุงนี่กูรอติดด้วยมาขันเนี่ยกูนั่นลาสกาเปียงกูช่องตัวบ่ถ้าหมดแล้วก็กลิ่นฉีบีเปียวไรบอกกูเถียงลามาเปียวผ่านเนี่ยแต่ยังติดชาอัฐนี่รู้ปะแล้วก็อับบูสังหารีลามาเปียวผ่านเนี่ยเอ็นามะกาวเนี่ยอายุงูพัลลุบียามันเลยเชียงปีกาวเนี่ยอายุงี่เป็นนี่กูสิเทมารีอายุงี่ด้วยพยาอายุงผิวแต่ยังอายุงผิวนางาอายุงผิวอาตุโรกาวนี่กูอายุงผิวโลซาดีอาผิวกรรมฐานแต่ยังดีกูอายุงผิวธรรมฐานกรรมฐานแต่ยังดีกูอายุงผิวเนี่ยตัดดีเลยแบบนี้แหละผิดกูแหละไอ้ที่ผิดละเด็ดดีเลยก็ลู่อาทบุจังผิดละเด็ดดีเลยก็ลู่อาทบุเสียมันลู่รอบุตัวหาดูเนียนมีสูตรรอเข้าไปทีมาการลู่กาเล็บเด็ดดีกว่าผิดอ่อนลู่แต่ที่ผิดอ่อนลู่อยู่เนี่ยมาจีนนั่นเนี่ยแต่ที่เล็บผิดเนี่ยมาเลยสีกูเนี่ยมาแต่ที่เล็บสีตัวบีสูงยิ่งเส้นทางตั้งยานีไปเลยกูดูจีบแต่ที่เล็บสีตัวบีสูงยิ่งเปลี่ยวสูตรตั้งยานีกูดูจีบแต่ที่เล็บสีตัวบีสูงยิ่งลู่ตั้งยานีกูดูจีบအလုံးလုံးဖို့အရေးကြီးတာလားကုသိုလ်ဖြစ်ဖို့အရေးကြီးတာလားစကားပြောဖို့အရေးကြီးတာလားကုသိုလ်ဖြစ်ဖို့အရေးကြီးတာလားစဉ်းစားဖို့အရေးကြီးတာလားကုသိုလ်ဖြစ်ဖို့အရေးကြီးတာလားဒါမြင့်လူကနည်းနည်းလေးတတိလေးဖြစ်အောင်တလို့လှုပ်လိုက်ဟေးလှုပ်တော့မယ်ဆိုရင်ငါကုသိုလ်ဖြစ်မယ်ဟာပဲလှုပ်မယ်ပြောတော့မယ်ဆိုရင်လည်းငါကုသိုလ်ဖြစ်မယ်ဟာပဲပြောမယ်စဉ်းစားပြီဆိုရင်လည်းငါကုသိုလ်ဖြစ်မယ်ဟာပဲစဉ်းစားတယ်သောသောကအာနာပါနကမ္မထံတတိကိုဖြစ်စေတယ်ဆိုတာကအာနာပါနအာယုံကိုအကြောင်းပြုပြီးတတိဖြစ်စေတာအခုတတိကိုဖြစ်စေတဲ့ပုဂ္ဂလဗျာပါဒဝိပဿနာဓမ္မများအတွက်ပြောရင်ကိုလုံးသမျှဒီကုသိုလ်ဖြစ်စေအောင်လုပ်မယ်ကုသိုလ်ဖြစ်အောင်လုပ်မယ်ဆိုရင်ဒါတတိဖြစ်တာပဲကိုပြောသမျှဒီကုသိုလ်ဖြစ်အောင်ပြောမယ်ဟေ့ဆိုရင်ဘာဖြစ်တာလဲတတိဖြစ်တာပဲကိုစဉ်းစားသမျှဒီကုသိုလ်ဖြစ်အောင်စဉ်းစားမယ်ဆိုရင်ဘာဖြစ်တာလဲတတိဖြစ်တာရှုပ်သွားသလားအခုပြောတာရှင်းနေနော်ဒါမြင့်တရားဘာလို့ဖို့ထိုင်တာလဲကုသိုလ်ဖြစ်ဖို့စကားပြောရင်လဲကုသိုလ်ဖြစ်ဖို့စဉ်းစားရင်လဲတချို့တချို့တွေကမစဉ်းစားနဲ့တရားအားထုတ်ရင်မစဉ်းစားနဲ့တဲ့တို့အဲ့လိုမျိုးမစဉ်းစားနဲ့လို့မပြောဘူးစဉ်းစားဒီစိတ်ကလေးရှိတာစိတ်ကအမြဲဖြစ်နေတာမစဉ်းစားလို့ရမှာမရပဲဘုရားရှင်ကိုရောမြတ်ကြီးဒီပင်လည်းမစဉ်းစားပဲနဲ့လို့မပြောဘူးဘုရားရှင်ကိုရောမြတ်ကြီးကမဟုတ်တာမစဉ်းစားနဲ့ဟုတ်တာစဉ်းစားမကောင်းတာမစင်စားနဲ့ကောင်းတာစင်စားမစင်စားဘဲနေလို့မှမရပဲမဲခင်ရှစ်ပါးမှာကိုပဲတဏ္ဍသင်္ကပ္ပစင်စားမှုကပါနေတော့ကြံစီမှုကပါနေတော့မစင်စားနဲ့မဟုတ်စင်စားဘာစင်စားရမှာလဲကောင်းတာကိုစင်စားကုသိုလ်ဖြစ်ဖို့ကုသိုလ်ဆိုတဲ့စကားလုံးထားလိုက်ပါဆိုကောင်းတာကိုစင်စားပါကောင်းတာကိုပြောပါကောင်းတာကိုလုပ်ပါရှင်းနေတော့ဒါဒါမြင့်ဒီလိုပြောကြည့်မယ်တရားအလုပ်အားထုတ်တယ်ဆိုတာတတိရှိအောင်အားထုတ်ရတာတတိရှိအောင်တကယ်လေးတကယ်ရှိသွားရင်လူလုံးစီအမလို့ပဲတတိရှိသွားပြီသူဓမ္မပြပါတာအတိုင်းပေါ့အဲ့လိုတတိလေးတကယ်ရှိသွားဖို့ကလူအားမထုတ်ဖဲနဲ့တော့မရဘူးလူကဘာအားထုတ်ပေးရမလဲဟိကောင်းတာလေးကိုဖြစ်ညစ်ပြီးတော့စဉ်းစားစမ်းပါကောင်းတာလေးကိုဖြစ်ညစ်ပြီးတော့ပြောစမ်းပါကောင်းတာလေးကိုဖြစ်ညစ်ပြီးတော့လှုပ်စမ်းပါဖြစ်ညစ်ပြီးတော့ဆိုတဲ့စကားကသေချာထဲ့တာနော်အခုယောဂီတွေအိမ်သာမတက်ဘူးလားတက်လားမလာခင်တော့အတန်ရှင်ရေးလောက်ထားတဲ့အိမ်သာတက်တော့ညက်ပတ်ကုန်ကောကိုအိမ်မာတော့ကိုမဆေးဘူးလေဘယ်ရိတ်တာကအိမ်သာဘာလို့ဆေးမှာတော့အဲ့ဒါအကုသိုလ်ကြီးတဲ့သူတွေအကုသိုလ်များတဲ့သူတွေတကယ်တတိအစ်စ်ရှိလာအောင်လုံးမဲ့လူကြတော့မဖြစ်အောင်ဘာလဲဖြစ်ညစ်ပြီးတော့ကိုဘာဖြစ်လဲအိမ်သာဆေးမယ်ဟိနေစမောင်မေးကြည့်ပါဦးမောယောဂီတွေကအိမ်သာဆေးရမှာလားဝေယဝဆကဆေးရမှာလားမသိဘူးလေတချို့ယောဂီတွေကအမလေးဝေယဝဆတွေတွေ့တော့ဟိုအခန်းကညစ်ပတ်နေတဲ့ဆေးလိုက်အောင်လို့လှုပ်တာဘလောက်စိတ်တက်အောင်တားကြလဲကြည့်ကိုယ့်ကိုဆေးလို့မရဘူးလားရတယ်အဲ့ဒါကိုပြောတာဖြစ်ညစ်ပြီးတော့ဆေးစမ်းမှာတို့အခုလို့ဘာပြောပြောလောကမှာဟောနိုင်ပြောနိုင်တို့ညံလေးရွှင်လာတဲ့ဟိုပရိသတ်ချွေရန်သင်းမင်းနဲ့ထိုက်တဲ့တော့သူ့ဖြစ်လာတယ်ဆိုတာဒီငွေတုံးကအိမ်သာကိုအားရပါရဆေးခဲ့လို့အိမ်သာဆေးတဲ့ကုသိုလ်ဟာဘလောက်အကျိုးကြီးတုံးဆိုတော့ပြောမနေနဲ့မဲ့ညံဖုန်ညံထိရနိုင်တယ်အရိယာမဉ္ဇဉ်ဖွဉ္ဇဉ်တိရနိုင်တဲ့အိန္ဒာဆေးတဲ့ကုသိုလ်ဟာဘာဖြစ်လို့တုံးဆိုတော့တတိရှိမရှိတွေ့ကြည့်အိန္ဒာဆေးတဲ့ကုသိုလ်လုံနေတဲ့ပုံကိုဒီတတိရှိမရှိအစကတော့မလုံချင်ဘူးအကုသိုလ်စိတ်ကြီးနဲ့ကိလေသာစိတ်ကြီးနဲ့မာနာကြီးသုံးခွဲသားနဲ့တခွဲသားတော့နေပါသေးတယ်
ไอ้นาเวกูบาลุญิปะตัวละกูซีเสียไม่รู้บุรู้รู้บาลุรู้ปิดท่าได้ตุรีก็ใช่เดยีรองร้องหมดตัวกูอะเปจามาที่รู้ที่พูดแต่พูดแต่ว่าเปเนี่ยแต่ชอบแต่ชอบเลยชอบจะบอกเนาะชอบบอกที่ปงเลยจีอะแต่ชอบบอกคนตัวเฮ้ยล่ะไอ้นาเตปีกูอันนี้จีกูมาซีกันยี่อะเปจามามาซีเวเนท่าเบียมเนี่ยดูดูว่ามาเตะเพนนี่ปะมาเตะลูกไม่เอาสุดโตเรียตัวปะเอร่ามันมวยบาเกมันเนี่ยด้วยมาพี่เนี่ยปีเดียวกูดูพี่ออกมาแล้วเลยสันเลวซ้ำมาเด้อเอร่าเดียห์อันเลวเดือดลูกอันทุกเดือดลูกคนเดียวพี่เนี่ยปีเดียวเปลี่ยวเลยซ้ำมาเดียห์สักการเฮ้ยมูจะหามาเปลี่ยวเนี่ยแต่ว่ายิ่งเจ้าบ่าวกูเล็กกูเล็กกูเล็กดูเล็กดูเล็กดูเล็กบาลูตัวเปลี่ยวมามองขันปีเดียวเอร่ากูดูเปลี่ยวกูเปลี่ยวว่าไม่สักการมีอันเดียวลูกเปลี่ยวอันนั้นกันลูกอ่ะเฮ้ยสักการมาเปลี่ยวเนี่ยเดียห์สักการมาเดียห์สักการสูบเปลี่ยวมาเดียห์สักการสูบมาเปลี่ยวเนี่ยเปลี่ยวกูเปลี่ยวเนี่ยมาเปลี่ยวเนี่ยเอร่ากูดูพี่เด้อมาลูกเห็นตัววาวิกูเนี่ยมันใส่นะตัวดูบาบิโอบิโอสระเอร่ากูดูสิจีแต่ดิลล์นี่ละแต่ดิสิ่งกูดูกูมาลูกเลยพี่เนี่ยบิลล์ว่าเลยกูดูกูพี่เนี่ยบิบิโอกูบิโอว่าเลยจูบิโอท่านนั้นอ่ะลีนันตัวมหัศจรรย์เดียสังฆามหัศเลยมันเดียสังฆาเลยบิโอเนี่ยเพื่อวันพันธุ์ลูกมองมาตีละเพื่อวันพันธุ์ลูกสระเพื่อวันก็สาระด้วยลูกเยรีอ่ะพันมีสระเนี่ยปีเดียบัดเลยอากงลงพันนั่นดิเอาละดิลิงก์ชอบอยากก็สาระดูเรียนนะพี่เอเยจีเดดูก็ละเขาก็ล่ะเปล่าเปล่าปีเปล่าปีเดียบัดเลยเนาะทีมาเลยมาเขาเดียวสักหายอเมริกาโดนย่าไอ้มาโมหูเนาะเขาล่ะโดนเชยมีวิลาลาบีไอ้มาโมหูไอ้โดไอ้มาบ่ไอ้ได้ชนะนายจะเช็ดลาไลนานายตรงนายลาไลโยกีดีกว่าเล่บีโดนาทองมาปีเดียบัดเลยเว้ยอยู่พี่ว่าท่านอ่ะไอ้ที่มาเขาเดียวสักหายพี่ว่าเองกูหากูพี่ว่าเมริกาโดเดลูไม่ยาบูไม่ยาบูแต่ก็ตีตีชาชาพี่ว่าบีบามีขอบีบามีจุยอะไรเบี้ยงไม่จุยบามีมันเนี่ยเบี้ยวก็ได้บุตรเบี้ยวอะไรล่ะแต่เมื่อตัดดีเลี้ยงกูเส้นซ้ายซ้ายมาตัดดีเด็กเก็บพิชเชนเนปกูหาบาลูว่ามาเลยกูดูมันเนี่ยลูกกูลูกกูดูมันเนี่ยเบี้ยวกูเบี้ยวกูดูมันเนี่ยเส้นซ้ายกูเส้นซ้ายมาเส้นซ้ายจริงเลยเส้นซ้ายเส้นซ้ายจริงเลยเส้นซ้ายซ้ายมาเลยเนี่ยลูเรียมาก็ยูดะใจเนี่ยกูดูพี่อ่อนลูกว่ามากะตัดดีพี่อ่อนลูกว่ามากะเส้นซ้ายละก้าวหน้าไปเส้นซ้ายบาตรขาดเลยมาก้าวหน้าดิเส้นซ้ายบาลูไล่มาเลยเย็บยังไงแต่ขาดเลยมาก้าวหน้าเลยเส้นสามมีนี่เรียนแบบนี้เลยเย็บยังไงเอ็ดดัลลูลูกลูกดาวกูเดียร์อัฐเดลูขอบาร์เดตั้มาบรันลงละวอริยันเนี่ยอัฐเดลูขอบาร์เดโอเซนูฮูโก้แม่ดีโก้แม่ลูมาเบียวบาบูแม่เชนตบ้านสูแม่บ้าชูเดนตบ้านสูชูบ้าโอเซนูซานเดก้าได้เบียวยิงกูดูมันเนี่ยบาร์เดสิบบาร์เล็บบาร์กูลูกไล่เซมมาพี่เนี่ยบีมาฮูดาวกูเนาะจะเซนเตอร์ตัวบีเนาะสองสาวก็กูดูมันเนี่ยพี่เนี่ยลูกคู่บาร์เลยกูดูมันเนี่ยกูสิบบาร์เล็บบาร์ลูกกูดูมันเนี่ยกูพี่เนี่ยบีรอเบียวคู่บาร์เลยสิบบาร์เล็บบาร์เบียวกูดูมันเนี่ยกูพี่เนี่ยบีเซนซ่ายากันเนี่ยคู่บาร์เลยว่ามาเลยสิบบาร์เล็บบาร์กูเซนซ่าไอ้ที่ตัดดีลีเปียงไลน์ยังไอ้ละตัวเราของพี่ลาบีไอ้ที่ตัดดีลีเปียงไลน์ยังตัดดีอากงลาบีตัวบ่าวเด่นเนาะกูดูว่าพี่เนี่ยเลวอะไรละสิบบาร์เล็บบาร์ละโอ้ตัวเราสิบบาร์ยาเราไปเจอจีโก้จูลุนี่ลุงไงลุจีจันมองอะไรละสิบบาร์เล็บบาร์มาลงเนี่ยเนาะตัวเล็กเล็กเพี้ยเพี้ยเล็กเล็กไอ้ตัวลุงยูมาสิบบาร์เล็บบาร์ขอได้เท่าไหร่ลุงลีลุงเล็กลุงลีลุงเล็กส่วนเนาะดูเนี่ยด้วยไหมแต่กูดูมันเนี่ยกูดูสุดาบาลีลุงไม่ยินดานาเลยกูดูตีลาเลยกูดูตัมทาเลยกูดูวิบัตินาเลยกูดูบาวนาเลยกูดูวิยาวสาเลยกูดูลุจิตุมาเลยโยเดราเลยกูดูเตียนนาราเลยกูดูเตียขอดาเลยกูดูอเมียเวราเลยกูดูตาดูขอดาเลยกูดูโอ้กูดูเรื่องยังจีดีลูเรติดเลยสิ่งเล็กๆเนเน่พี่นายสัมมาไอ้มาหลงอ่ะกูดูกูพี่เนี่ยเล่าอย่างยังดีมากูดูกูพี่เนี่ยเล่ามันเนเน่รบาร์เล่ามาสิบบาทเล็บบาทเล่าสิบบาทเล็บบาทเบี้ยวสิบบาทเล็บบาทเส้นซ่ากูดูพี่เอาเส้นซ่าเล่ามันเนี่ยก็เบี้ยวเกี่ยวกับเลยงาไทยมีบาทเล่าหนึ่งด่าเลยงาไทยมีบาทเล่าหนึ่งด่าเลยสุดาดีอากูดูพี่พูดละกูดูพี่พูดละกูหากูตีเดี๋ยวมาหกด่าดิเส้นซ่านี่ตลาดหกด่าดิเส้นซ่านี่ตลาดมาเก้าด่าดิเส้นซ่านี่ตลาดเก้าด่าดิเส้นซ่านี่ตลาดดูเราเก้าหนุ่มตีพี่ผู้ผาพี่ผู้เลยประเดี๋ยวจะต้องบอกสาวไอ้หนี้จีมในเนี่ยงั้นน่ะมาหกด่าดิบุตีเลี้ยงกูไปพี่เอาพี่เอาปีละมาตีพี่ปีสมาหอมาหอดีโยกินในยาเจอตีก็ลงพี่ปีสมาประเดี๋ยวจะต้องบอกสาวไอ้หอมามาพี่ได้ยังมาหอบกูตีเดี๋ยวบอกเปล่าเปล่าเป็นอายุเนี่ยสงสงกู้สิมาบาลีพี่ผู้ตีเล็บพี่ผู้ไอ้ที่ตีเล็บพี่ผู้ก็เลยเป็นลูกมาจูซ่าเองไม่ยากบุลูกก็มาเลยว่ามันเลยจูซ่าบลูจูซ่ามาเลย
กาวนาลูกกาวนาเบียวกาวนาเส้นซาอันนี้ส่วนนู้กาวนากูมันน่าดันเส้นซาจังมั้ยเออลูกเส้นซาอย่าทำเนี่ยมากาวนาดีมาปอบูเส้นซาเสียมาชิบูสุยกูยังยี่ดบ้าเบียวจะรู้ไหมกูยังยี่อ่ะวัวละตัวนี้ล้านสิบดีเดฮู้จังตัวจังมันได้ยังฮอดกูยังยี่อ่ะกูยังยี่เดี๋ยวอัฐวิญตุบงจีบีเจนยันด้านนี้ส์กูยังยี่เออลูกเด็กมันนี่เนี่ยเราหาทางเนี่ยเหนียวเนี่ยฮู้เดียวพี่เหนียวเนี่ยเหนียวยังดีลูกลูกใจตัวลูกไทยกาวนาดียี่เป็นเส้นซาพี่ไทยนี่เนี่ยแหละก้าวหน้าไปเส้นซากูดูยามไม่หาจีไปเส้นซาก้าวหน้าจีไปเส้นซาสุดหรอกูยี่เนี่ยเบียวเลยแต่ยันเนี่ยเราเนี่ยหรอพงยิ่งพงยิ่งเลยแต่พี่หรอก้าวหน้าจีไปหรอเส้นซาเลยพี่ฮาร์เลยอีก้าวหน้าบอกว่าดูก้าวหน้าอีเส้นน่ะมาก้าวมือพี่ฮาร์ไปพี่หรอแต่พี่หรอก้าวหน้าเรามาชิมามาชิเบเลยฮัลโหลที่รู้เรื่องก้าวหน้ามาเส้นซาอุลาเส้นซามาละเส้นหรอเส้นซาเลยก้าวหน้าดีมามาชิเบมาก้าวหน้าดีจีไปปอดีได้กูยี่เนี่ยลาเบียวเลยเออมะก้าวหน้าดีจีเป็นลูกเขยพี่โอเคเจียงเอ๋อลูกมะก้าวหน้าดีจีเป็นสิ่งไม่มะก้าวหน้าดีปอยไม่เปลี่ยนจีซังลูกบลาวเสียเสียก้าวเลยลูกกูมาตีตรงนั้นลูกเขยพี่โอเคเจียงเอ๋อเลยมะก้าวหน้าดีฮะบลาวยีเสียก้าวเลยลูกจีซังลูกบลาวเสียเสียก้าวเลยลูกเอ้อถ้าส่วนยังมีตัวเราหูลาบฮะเราตัวยาเลยมะก้าวหน้าจะตียาไม่ส่วนยาเลยตีลูเรียก้าวหน้าจะตียาเลยนี่ใจละมะก้าวหน้าจะตียาเลยนี่ใจละจีเจระไอมาในตรงนั้นเรามะก้าวหน้ายังดีเกย์บีดอมะก้าวน่ะอายุยาวแม้ผิดๆก้าวเนี่ยอายุยาวแม้ผิดๆกูตะเกะตะดิสิยังบ่ผิดเลยเตย่ายะเดเตย่าติเดกูก้าวเลยก้าวมันติเดมะก้าวเลยมะก้าวมันติเดสิ้นญิเสียตะคุกะมันไม่สิกูเตย่าไม่ย่าผู้บ่าတော့ย่ามาเว้ยเตย่าไม่ย่ามาတော့มะปูมาเนจี้มะก้าวน่ะลุกขึ้นได้ดูแล้วบ่าย่ามาเลยเตย่าย่ามาก้าวน่ะลุกขึ้นได้ดูแล้วเตย่าย่ามาตะคุสิเดตะดิลีกาหลูลุกไปยะเดตะดิสิเดตะดิผิดอ๋อไอ้ลูกตรีผิดเอาลุเยเนี่ยบาลุอ่ะแหละตรีเล่ผิดล่ะเลยมั้ยไอ้นี่จ้ะเห็นลูอ่ะลุเสียไม่รู้တော့อูเซ็งมั้ยบาเนี่ยดูแล้วสรแล้วเลตะคนลุตะโลမျိုးเลตะคนลุพูล่ะส่นๆลุพูล่ะส่นซะลุตรงก็တော့บาลุอ่ะโหตะหยอกก็เลยซวยปิโหอ่ะนี่ลุบาญาเนี่ยเหมี่ยวเตียนอ่ะบ่เลยอติยิดลุยิดไล่เปลี่ยนช่อไล่ยิดลุยิดไล่เปลี่ยนช่อไล่ลูอ่ะลุเนี่ยอ่ะถูกต้องอ่ะตู้ฮะตู้ไก่อปอมาเลเล่เนี่ยหมี่ลุไก่เลเล่เมี้ยนตัวบีสรอตาเล่บาลุเลยกูอ่ะกูอเปี้ยนๆซ่อขึ้นมาซ่อเว้ยตะดิโซดาเนี่ยไอ้โหลเว้ยปฐมบိုင်းတော့บาแล้วมาขอได้ดูอ่ะฮอส่วนนี้ก็ซ่อไปปี้อ่ะดาเลขอได้ดูอ่ะตรุอ่ะยิดลงไก่ท่าดากูหอดล่ะเดี๋ยวนี่บาแล้วหลุดออกมาเฮ้บ่ตูๆนี่แหละหมูอวี้ตั้วบ่บ่ดีลาได้สิบ่ถ้ามาส่องซ่อยมาแต่มากูเออหลุดปี้เฮ้สุหลุดไล่တော့บาแล้วอ่ะในตรงปฐมတော့ยิดลงนี่ยิดไล่ซ่อไล่ซ่อไล่ยิดไล่เนี่ยไอ้โหลเลิกอ่ะดิเลิกปี้တော့ตู้เลจ้อมิตั้วไปสรอกไก่ยิดเสียหลุดได้ล่ะตฎิဆိုတာ2မျိုးရှိတယ်စလွတ်ခါစားတฎิရဲ့အပေါ်မှာလေကျော်မိပြီးတော့စွန်နေနိုင်တယ်လို့တฎิရဲ့လို့2မျိုးရှိတယ်အခုဒီလူတွေကလေကျော်မိနေတာလားလွတ်ခါစားလားလေကျော်မိရင်တော့เนาะ6ရက်နေ့ညလောက်ဆိုရင်လေကျော်မိတော့မှာဒီလူတွေဟုတ်လားဒါကြောင့်မို့တฎิဆိုတာလူကစူးစားပါတฎิလေးဖြစ်အောင်စူးစားပါဘာလုပ်မလဲကုသိုလ်ဖြစ်မဲ့အလုပ်လုပ်ကုသိုလ်ဖြစ်